ܚܙܝܢ̈ܐ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܐܢܐ ܝܘܢ ܕܝܘܝܕ ܐܠܒܙܝ، ܒܐܬܝܐ ܝܘܢ ܥܡܘܟܘܢ ܒܚܘܪܙܐ ܚܕܬܐ ܡܢ ܡܕܝܢܬܐ ܕܣܢ ܗܘܙܐ، ܟܠܝܦܘܪܢܝܐ. ܗܠܒܬ ܐܝܟ ܚܙܐ ܠܘܟܘܢ ܩܡ ܬܪܝ ܫܒܘܥ̈ܐ ܐܝܬ ܗܘܐ ܠܢ ܚܕܐ ܬܦܩܬܐ ܡܢ ܚܬܢ ܓܘܠܝܢܐ ܬܝܡܘܪܙܝ، ܐܝܢ ܕܝܠܗ ܦܘܠܚܢܐ ܒܩܫܝܐ ܩܐ ܗܝܪܬܐ ܕrefugee ܕܝܢ ܘܟܪ̈ܣܛܝܢܐ ܕܝܢܐ ܓܘ ܕܘܟܢ̈ܐ ܐܝܟ ܬܘܪܟܝܐ ܘܠܒܢܢ ܘJordan ܘܕܘܟܢ̈ܐ ܐܚܪ̈ܢܐ، ܘܐܝܢ ܟܠܘܫܐ ܝܠܗ ܪܒܐ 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 ܩܐ adopt ܥܒܕܐ family ܕrefugee ܕܝܢ، ܣܒܒ ܠܝܬ ܠܗܘܢ ܗܝܪܬܐ، ܠܝܬ ܠܗܘܢ ܗܝܪܬܐ ܡܢ ܗܝܟ ܕܘܟܬܐ. ܚܕܐ ܐܚܪܬܐ ܬܦܩܬܐ ܥܒܕܘܚ ܐܕܝܘܡ ܥܡ ܡܝܩܪܬܐ ܓܘܠܝܢܐ، ܐܝܢ ܕܝܠܗ ܒܟܟܚܐ ܘܫܪܫܘܝܐ ܩܕ ܗܝܪܐ ܩܐ ܕܐܢܝ ܐܢܫ̈ܐ، ܘܚܫܬܐ ܝܠܗ ܪܒܐ ܓܗ̈ܐ ܠܕܐܢܝ ܐܬܪ̈ܘܬܐ. ܗܠܒܬ ܚܕܟܡܐ ܬܠܝܦܘܢ̈ܐ ܩܘܒܠ ܠܝ ܐܢܐ، ܘܚܕܟܡܐ email ܒܐܡܪܐ ܝܢܐ ܩܡܘ ܦܠܛܐ ܝܢܐ. ܐܢܝ ܐܢܫ̈ܐ ܕܝܢܐ ܦܠܝܛܐ 2014، refugee ܚܝܫܐ ܝܢܐ ܠܒܢܢ ܝܢ Jordan ܝܢ ܬܘܪܟܝܐ، ܐܢܝ ܚܕ ܟܪܐ ܠܝܬ ܗܘܐ ܠܗܘܢ، ܝܢ ܦܪܡܝ ܠܗܘܢ، ܝܢ ܡܫܠܡܝ، ܝܢ ܦܠܛܝ. ܐܢܝ ܕܩܡ ܠܗܘܢ ܥܪܩ ܠܗܘܢ ܥܕܢܬܐ ISIS ܐܬܐ ܠܗ ܫܩܠ ܠܗ ܕܫܬܐ ܕܢܝܢܘܐ ܘܪܒܐ ܡܢ ܕܘܟܢ̈ܐ، ܘܒܢܝ̈ ܐܘܡܬܢ ܗܝܟ ܗܝܪܬܐ ܠܝܬ ܗܘܐ ܠܗܘܢ، ܗܘܐ ܠܗܘܢ ܡܓܒܘܪ ܩܕ ܦܠܛܝ ܐܢܝ ܘܝܠܕܝܗܝ، ܗܪ ܒܕܐܢܝ ܓܘܠ̈ܐ ܕܝܗܘܘ ܠܒܝܫܐ ܘܒܕܐܢܝ ܨܘܠ̈ܐ ܕܝܗܘܘ ܠܒܝܫܐ، ܗܘܐ ܠܗܘܢ ܝܠܕ̈ܐ ܙܥܘܪ̈ܐ ܛܥܝܢ̈ܐ ܩܕ ܐܙܠܝ ܘܠܐ ܐܬܝ ܠܩܛܠܐ. ܘܚܕܟܡܐ ܡܢܝܗܝ ܐܘܦ ܓܘܠ̈ܐ ܒܠܟܐ ܚܕ ܡܢܕܝ ܙܥܘܪܐ ܠܒܝܫܐ ܝܗܘܘ ܐܚܟܝ ܕܦܠܛܝ ܗܘܘ، ܣܒܒ ܥܪܩ ܠܗܘܢ. ܗܕܝܐ ܐܚܢܝ ܠܐ ܝܘܚ ܒܛܠܒܐ ܡܢ ܒܢܝ̈ ܐܘܡܬܢ ܩܕ ܐܙܠܝ ܦܠܛܝ ܐܢܝ ܕܝܢܐ ܓܘ ܥܝܪܩ، ܣܒܒ ܠܐ ܒܥܝܚ ܐܗܘܠ ܕܝܗܝ ܡܛܝܐ ܠܕܐܗܐ ܐܗܘܠ ܕܝܠܗ ܗܕܝܐ، ܘܐܢܝ ܕܝܢܐ ܦܠܝܛܐ ܒܐܗܐ ܐܘܪܚܐ ܘܦܝܫܐ ܝܢܐ، ܚܣ ܡܢܝܗܝ ܐܝܢܐ ܪܘܙܠܐ ܝܢܐ. ܣܒܒ ܗܝܪ̈ܝܬܐ ܠܝܬ ܠܢ ܐܚܢܝ، ܘܐܘܦ ܚܕ ܠܐ ܝܢܐ ܗܘܝܪ̈ܐ. ܐܗܐ ܫܘܠܐ ܕܝܠܗ ܥܒܕܐ ܡܝܩܪܬܐ ܓܘܠܝܢܐ ܝܠܗ ܚܕ ܫܘܠܐ ܕܡܓܕ ܐܘܡܬܢܝܐ ܓܢܒܪܐ، ܗܘܝܐ ܒܣܝܡܬܐ ܩܐ ܕܐܗܐ ܫܘܠܐ ܕܝܠܗ ܥܒܕܐ. ܐܝܬܢ ܪܒܐ ܐܢܫ̈ܐ ܐܝܟ ܕܒܚܙܝܐ ܝܬܘܢ ܩܕ ܝܢܐ ܬܡܐ، ܚܕܟܡܐ ܡܢܝܗܝ ܒܝܕܥܝܐ ܝܬܘܢ ܩܕ ܦܘܠܚܢܐ ܝܠܗ ܒܚܕܐ ܐܘܪܚܐ ܠܐ legal، ܝܢ ܠܐ ܐܘܪܚܐ ܪܫܡܝܬܐ، ܣܒܒ ܠܝܬ ܠܗܘܢ ܘܪܩܐ، ܠܐ ܡܨܝ ܦܠܚܝ ܘܠܝܬ ܠܗܘܢ ܗܩܘܬܐ ܕܦܠܚܝ. ܐܢܝ ܐܢܫ̈ܐ ܐܚܢܝ ܦܠܝܛܐ ܝܘܚ، ܚܝܘܬܢ ܒܣܝܡܬܐ ܝܠܗ، ܘܝܘܚ ܡܘܢܫܝܐ ܒܣ ܠܐ ܝܘܚ ܒܝܕܥܝܐ ܩܕ ܐܢܝ ܕܐ ܒܢܝ̈ ܐܘܡܬܢ ܝܢܐ، ܘܪܒܐ ܡܢ ܒܢܝ̈ ܐܘܡܬܢ ܗܕܝܐ ܕܝܢܐ ܓܘ ܐܘܣܬܪܠܝܐ ܘܣܘܝܕܢ ܘܦܪܢܣܐ ܘܓܪܡܢ ܘܐܡܪܝܟܐ. ܐܗܐ ܐܘܪܚܐ ܗܘܝܬܐ ܝܠܗ ܥܠܝܗܝ، ܐܝܢܐ ܚܕܟܡܐ ܒܘܫ ܣܢܝܝ ܗܘܝܬܐ ܝܠܗ، ܒܘܫ ܓܠܕܐ ܥܒܝܪܐ ܝܢܐ. ܕܡܓܕ ܐܢܝ ܐܢܫ̈ܐ ܕܝܢ ܓܪܓ ܠܐ ܡܢܫܝܚ ܠܗܘܢ. ܐܘܡܬܢܝܘܬܐ ܠܐ ܝܠܗ ܐܚܟܝ ܩܕ ܐܬܘܢ ܐܢܐ ܗܡܙܡܢ ܘܡܪܡܢ ܐܝܕܝ ܘܡܪܡܢ ܒܝܕܟ ܘܐܢܝ ܟܠܝܗܝ ܪܒܐ ܨܦܝܝ ܡܢܕܝܢ̈ܐ ܝܢܐ ܒܬ ܚܪܚ ܐܘܡܬܢ. ܐܝܢܐ ܠܐ ܡܢܫܝܚ ܒܢܝ̈ ܐܘܡܬܢ، ܐܢ ܕܝܘܚ ܗܘܐ ܚܕ ܝܘܡܐ ܐܚܢܢ ܐܝܟ ܕܝܗܝ. ܗܘܝܐ ܒܣܝܡܬܐ ܐܗܐ ܡܝܩܪܬܐ. ܐܕܝܘܡ ܚܕܐ ܐܚܪܬܐ ܒܬ ܬܦܩܚ ܥܡ ܡܝܩܪܬܐ ܓܘܠܝܢܐ، ܘܡܝܩܪܬܐ ܓܘܠܝܢܐ ܪܒܐ ܪܒܐ، ܝܥܢܝ ܒܠܝܓܬܐ ܝܠܗ، ܠܝܬ ܠܗ ܥܕܢܐ، ܐܝܢܐ ܒܐܬܝܐ ܝܠܗ ܡܢ ܚܘܒܗ ܩܕ ܐܬܝܐ ܗܝܪܐ ܩܐ ܒܢܝ̈ ܐܘܡܬܢ ܐܝܟܐ ܕܝܢܐ. ܘܚܕܐ ܐܚܪܬܐ ܡܝܩܪܬܐ ܓܘܠܝܢܐ ܐܕܝܘܡ ܠܐ ܝܠܗ ܓܘ ܫܝܟܓܘ، ܐܝܬ ܗܘܐ ܠܗ ܓܡܥܬܐ ܘܓܘ ܠܘܣ ܐܢܓܠܣ ܝܗܘܐ، ܟܠܝܦܘܪܢܝܐ، ܐܝܢܐ ܛܠܒ ܠܢ ܡܢܗ ܩܕ ܐܗܐ ܬܦܩܬܐ ܥܒܕܚ ܠܗ ܚܕܐ ܐܚܪܬܐ، ܘܐܝܢ ܕܠܐ ܡܚܦܠܬܐ ܘܥܕܢܗ ܟܪܝܬܐ. ܗܘܝܐ ܒܣܝܡܬܐ ܡܝܩܪܬܐ، ܣܒܒ ܗܝܘܪܐ ܝܠܗ ܪܒܐ، ܬܟܠܬ ܗܘܝ ܗܘܐ ܠܢ ܪܒܐ ܓܘܠܝܢ̈ܐ. ܕܡܓܕ. ܡܝܩܪܬܐ ܓܘܠܝܢܐ، ܫܠܡܐ ܥܠܟܝ ܘܕܐܟܝ ܝܘܬ، ܘܗܘܝܬ ܒܣܝܡܬܐ ܩܕ ܥܕܢܐ ܟܪܝܬܐ ܩܘܒܠܐ ܠܟܝ ܐܗܐ ܬܦܩܬܐ. ܫܠܡܐ ܡܢܝ ܥܡ ܟܠ ܐܝܩܪܝ ܩܐ ܕܝܘܟܘܢ، ܘܩܐ ܐܘܡܬܝ ܡܘܚܒܬܐ ܐܝܟܐ ܕܝܠܗ. ܐܝܩܪܐ ܝܠܗ ܩܬܝ ܩܕ ܚܕܐ ܓܗܐ ܐܚܪܬܐ ܦܪܣܬܐ ܕܐܚܬܘܢ ܒܝܗܒܐ ܝܬܘܢ ܩܬܝ ܬܦܩܢ، ܗܡܙܡܢ ܦܬܐ ܠܦܬܐ ܡܢ ܐܘܡܬܝ، ܡܢ ܠܒܝ ܒܥܝܢ ܚܒܪ̈ܢܐ ܡܡܛܝܢ ܩܬܘܟܘܢ. ܐܚܬܘܢ ܗܘܝܬܘܢ ܒܣܝܡ̈ܐ. ܗܘܝܬ ܒܣܝܡܬܐ. ܡܝܩܪܬܐ ܓܘܠܝܢܐ، ܡܕܪ̈ܫܝܬܐ ܐܢ refugee ܕܐܝܬܠܢ ܝܠ̈ܐ ܠܐ ܝܢܐ ܒܪܚܫܐ. ܐܢܐ 6، 7 ܫܢ̈ܐ. ܟܡܐ ܝܠܗ ܒܪܐ ܚܕ ܡܠܬ ܝܢ ܚܕ family ܗܘܝܐ ܝܠܗ ܗܝ ܥܕܢܐ ܕܝܠܘܕ̈ܐ ܠܐ ܐܙܠܝ ܠܡܕܪܫܝܬܐ، ܠܐ ܝܠܦܝ ܠܫܢܐ، ܒܟܠ ܐܘܪܚܐ ܕܗܘܝܐ، ܩܕ ܚܝܝ ܚܝܘܬܐ ܐܢܐ ܕܐܟܝ ܒܬ ܗܘܝܐ؟ ܐܗܐ ܚܕ ܕܘܪܐ ܝܠܗ ܪܒܐ ܪܒܐ ܨܘܢܐ ܩܐ ܕܐܢܝ ܓܘܢܩ̈ܐ ܚܡ̈ܬܐ ܕܩܕ ܡܣܪܘܝܬܐ ܝܢܐ، ܕܐܟܝ ܕܐܡܝܪܘܟܘܢ 5، 6 ܫܢ̈ܐ ܥܪܝܩܐ ܝܢܐ، ܦܠܝܛܐ ܝܢܐ ܡܢ ܐܬܪܐ ܕܐܒܗ̈ܬܐ، ܡܢ ܡܕܪܣܐ ܗܘܝܐ ܝܢܐ. ܚܕ ܚܡܬܐ، 15 ܫܢ̈ܐ، ܫܡܗ ܝܠܗ Nancy ܓܘ Jordan، ܩܕ 3 ܝܪ̈ܚܐ ܡܢ ܩܕܡ، ܠܐ، 6 ܝܪ̈ܚܐ ܡܢ ܩܕܡ ܐܕܝ ܬܦܩ ܠܝ ܒܝܗ. ܐܝ ܩܐ ܕܝܢ ܐܡܝܪܗ ܐܝܬܠܢ ܚܕ ܡܕܪܣܐ ܦܬܝܚܐ ܝܢܐ، ܚܕ ܬܪܝ ܡܕܪܣ̈ܐ ܦܬܝܚܐ ܝܢܐ ܓܘ Jordan، ܐܝܢܐ ܠܐ ܝܢܐ accredited. ܡܥܢܝܐ ܡܘܕܝ ܝܠܗ؟ ܝܥܢܝ ܐܢܝ ܒܬ ܐܙܠܝ ܬܡܐ ܩܪܝ، ܒܠܟܐ ܚܕܟܡܐ ܠܫܢܐ ܕEnglish ܡܩܪܝ، ܒܠܟܐ ܚܕܟܡܐ ܒܘܬ science ܝܢ mathematics ܡܩܪܝ ܠܗܘܢ. ܐܝܢܐ ܥܕܢܐ ܐܙܠܝ ܓܘ ܐܬܪ̈ܘܬܐ ܕܡܥܪܒܐ، ܠܝܬ ܠܗܘܢ credit، ܝܥܢܝ ܐܢܝ ܒܬ ܡܬܝ ܠܗܘܢ ܥܠ ܕܗܝ level ܩܕ ܦܠܝܛܐ ܗܘܐ ܡܢ ܥܝܪܩ 4، 5 ܫܢ̈ܐ ܡܢ ܩܕܡ ܐܕܝܐ. ܡܝܩܪܐ ܒܙܝ، ܡܢܝ ܐܢ ܓܘܢܩܐ ܩܕ ܝܠܗ ܬܢܚ 17، 18 ܫܢ̈ܐ ܐܕܝܐ، ܡܛܐ ܬܢܚ ܐܘܣܬܪܠܝܐ، ܐܢ ܡܛܐ ܠܗ ܠܐܘܣܬܪܠܝܐ، ܡܢܝ ܒܬ ܐܙܠ ܒܝܬܐ ܡܢ ܝܠ̈ܐ ܙܥܘܪ̈ܐ ܩܪܝ؟ ܒܣ ܐܢܝ ܝܠ̈ܐ ܙܥܘܪ̈ܐ، ܐܢܝ ܓܘܢܩ̈ܐ ܚܡ̈ܬܐ ܐܚܪܢܐ ܠܐ ܩܪܝ، ܒܫܪܝ ܦܘܠܚܢܐ، ܩܕ ܐܡܨܝ ܚܝܘܬܐ ܡܕܒܪܝ ܠܗ، ܩܕ ܐܡܨܝ ܡܪܝܙܝ ܠܗ ܚܝܘܬܐ ܓܘ ܕܐܢܝ ܐܬܪ̈ܘܬܐ ܐܢ ܡܨܝ ܠܗܘܢ ܐܙܠܝ. So ܐܗܐ generation ܝܠܗ، ܐܗܐ ܕܘܪܐ ܝܠܗ ܪܒܐ ܪܒܐ ܚܫܟܢܐ ܩܐ ܕܐܢܝ ܓܘܢܩ̈ܐ ܚܡ̈ܬܐ ܐܕܝܐ ܘܩܐ ܕܥܬܝܕ ܕܝܢ. So ܡܕܪܣܐ ܐܝܬܢ، ܐܝܢܐ ܠܐ ܝܢܐ accredited، ܒܠܟܐ 1 ܣܥܬ، 2 ܣܥܬ̈ܐ ܩܐ ܥܕܢܐ ܡܥܒܪܬܐ ܝܠܗ ܐܚܟܝ. ܐܗܐ ܝܠܗ ܓܘ Jordan. ܚܕܟܡܐ cases ܗܬܐ ܗܘܝܢ ܝܠܗ ܩܕ ܝܠ̈ܐ ܙܥܘܪ̈ܐ ܕܝܢ ܚܝܫܐ ܝܢܐ ܡܕܪܣܐ ܓܘܪܕܢܝܐ ܕܥܪܒܝܐ. ܐܝܢܐ ܬܡܐ ܗܘܐ ܠܗܘܢ persecuted ܚܕܐ ܓܗܐ ܐܚܪܬܐ. ܬܡܐ ܗܘܐ ܠܗܘܢ harassed ܒܝܕ ܡܫܠܡܢ̈ܐ ܚܕܐ ܓܗܐ ܐܚܪܬܐ. ܒܒܐ ܝܡܬܐ ܙܕܥ ܠܗܘܢ، ܦܠܛܐ ܠܗܘܢ. ܓܘ ܬܘܪܟܝܐ ܐܗܘܠ ܚܕܟܡܐ ܒܘܫ ܚܪܒܐ ܝܠܗ. ܓܘ ܬܘܪܟܝܐ ܝܠ̈ܐ ܕܝܢ ܠܫܢܐ ܬܘܪܟܝܐ ܠܐ ܝܢܐ ܒܝܕܥܐ ܪܒܐ، ܠܐ ܝܢܐ ܝܕܝܥܐ ܪܒܐ. ܐܢ ܚܝܫܐ ܝܢܐ ܡܕܪܣܐ، ܣܒܒ ܬܡܐ religious freedom ܠܝܬܢ ܪܒܐ ܓܘ ܬܘܪܟܝܐ. ܐܢ ܝܠ̈ܐ ܙܥܘܪ̈ܐ ܚܝܫܐ ܝܢܐ ܡܕܪܣܐ، ܡܘܣܚܪܐ ܝܢܐ ܒܝܗ ܣܒܒ ܠܫܢܐ ܬܘܪܟܝܐ ܠܐ ܝܢܐ ܒܝܕܥܐ، ܡܢ ܥܝܪܩ ܝܢܐ، refugee ܝܢܐ، ܝܢ asylum seekers ܝܢܐ، ܚܝܫܐ ܝܢܐ ܓܘ ܬܘܪܟܝܐ. ܡܢܕܪܫ ܐܒܗ̈ܬܐ ܙܝܕܝ ܝܢܐ ܦܘܠܛܐ ܝܢܐ ܡܢ ܡܕܪܣܐ. ܗܪ ܗܕܟܐ ܓܘ ܠܒܢܢ. So ܐܗܘܠܬܐ ܕܓܘܢܩ̈ܐ ܚܡ̈ܬܢ ܪܒܐ ܚܪܒܐ ܝܠܗ. ܘܐܚܢܢ ܓܘܪܒ ܠܢ ܓܘ ܐܡܪܝܟܐ ܐܡܨܚ ܐܘܪ̈ܚܬܐ ܡܫܟܚܚ ܩܕ ܡܠܦܚ ܩܐ ܕܐܢܝ ܝܠ̈ܐ ܙܥܘܪ̈ܐ ܡܢ ܪܚܩܐ ܒܐܘܪܚܐ ܕinternet، ܝܢ adopt ܥܒܕܝ ܡܕܪܣܐ، adopt ܥܒܕܝ ܩܐ ܕܐܢܝ ܝܠ̈ܐ ܙܥܘܪ̈ܐ ܩܕ ܝܗܒܝ ܠܗܘܢ credit. ܐܝܢܐ ܐܝܟ ܐܡܪܝܟܝ̈ܐ ܟܬܢܝ، it's nearly impossible. ܠܝܬܠܢ ܚܕܐ ܐܘܪܚܐ ܡܫܟܚܚ ܟܪܐ ܩܐ ܕܐܢܝ ܝܠ̈ܐ ܙܥܘܪ̈ܐ ܩܕ ܐܡܨܝ ܐܙܠܝ ܡܕܪܣܐ. ܐܠܐ ܗܘܝ private ܡܕܪܣܐ ܩܕ ܪܒܐ ܛܝܡܢܐ ܝܢܐ ܓܘ ܕܐܢܝ ܐܬܪ̈ܘܬܐ. So ܝܠ̈ܐ ܕܝܢ ܦܝܫܐ ܝܢܐ ܗܪ ܗܕܟ. ܪܒܐ ܨܦܝܝ. ܩܕܡ ܕܐܙܠܚ، ܟܡܦ̈ܐ ܓܘ ܥܝܪܩ ܐܝܟܐ ܝܢܐ ܘܟܡܐ ܡܢܝܢܐ ܒܝܕܥܝܐ ܝܘܬ؟ ܐܚܟܝ ܓܘ ܥܝܪܩ ܗܡܙܘܡܐ ܝܘܚ، ܒܬܪ ܕܗܝ ܓܗܐ ܒܬ ܕܪܚ ܠܐܬܪ̈ܘܬܐ ܐܚܪ̈ܢܐ. ܗܐ، ܩܕܡܝܬܐ ܐܝܬ ܗܘܐ ܠܢ ܚܕܪܝܐ ܟܡܦ̈ܐ، ܐܝܬ ܗܘܐ ܠܢ ܚܕ camp HT1، HT2 ܓܘ ܐܪܒܝܠ، ܐܝܬ ܗܘܐ ܠܢ ܚܕ ܕܢܐ ܓܘ ܒܓܕܕ، ܚܕ ܕܢܐ ܥܘܕܪܢܐ camp، ܩܕ ܣܝܥܬ ܥܘܕܪܢܐ ܡܘܪܝܙܬܐ ܗܘܐ ܓܘ ܢܘܗܕܪܐ، actually organization ܕܝܝ ܐܘܦ ܙܐ Philos Project ܥܡ ܚܕܟܡܐ ܐܚܪ̈ܢܐ، SALT Foundation، ܡܘܪܝܙܐ ܗܘܐ ܐܝܐ ܥܘܕܪܢܐ camp ܩܐ ܣܝܥܬ ܥܘܕܪܢܐ. ܐܝܬ ܗܘܐ ܠܢ ܩܘܪܒܐ ܠ40 ܟܠܦܬ̈ܐ ܩܕ ܡܢ ܒܓܕܕ ܘܡܢ ܡܘܨܠ ܥܪܝܩܐ ܗܘܐ ܒܚܝܐ ܗܘܐ ܬܡܐ. HT camp، HT1، HT2 ܕܒܝܪܐ ܠܗܘܢ، ܥܘܕܪܢܐ camp ܕܒܝܪܐ ܝܢܐ. ܟܡܐ ܕܒܝܕܥܝܐ ܝܘܢ ܐܝ camp ܐܚܟܝ ܐܝ، ܝܥܢܝ ܟܡܐ ܥܕܢܐ، ܐܢܐ ܒܘܩܪܬܢ ܟܡܐ ܥܕܢܐ ܡܢ ܩܕܡ ܐܕܝܐ، ܐܝ camp ܩܕ ܓܘ ܒܓܕܕ ܝܠܗ، ܐܚܟܝ ܐܝ ܦܝܫܬܐ ܝܠܗ ܦܬܝܚܬܐ. ܐܢܫ̈ܐ ܕܓܘܗ ܒܚܝܐ ܗܘܐ ܪܒܐ ܡܢܗ، ܥܕܢܐ ܐܚܢܢ ܬܦܩ ܠܢ ܒܝܗ ܓܘ January ܫܢܬܐ ܕܝܪܚܐ 1 ܓܘ ܫܢܬܐ ܕ2018، ܐܡܪܚ ܗܘܐ ܕܥܪܝܬܘܢ ܡܘܨܠ، ܕܥܪܝܬܘܢ ܒܓܕܕ ܘܕܘܟܢ̈ܐ ܐܚܪ̈ܢܐ ܓܘ ܓܪܒܝܐ؟ ܐܡܝܪܗܘܢ ܠܐ، ܐܚܢܢ ܐܕܝܐ ܡܘܫܟܚܚ ܚܝܘܬܐ ܚܕܬܐ ܠܐܟܐ ܓܘ ܒܓܕܕ. ܒܘܩܪܢ ܡܢܗ، ܐܡܝܪܢ ܗܐ، ܐܝܢܐ ܝܬܘܢ ܓܘ camp ܒܚܝܐ، ܠܐ ܝܬܘܢ ܓܘ ܒܬܘ̈ܬܐ ܒܚܝܐ. ܐܡܝܪܗܘܢ ܒܘܫ ܨܦܝܝ ܝܠܗ ܚܝܚ ܠܐܟܐ ܓܘ ܒܓܕܕ، ܣܒܒ ܚܕܟܡܐ ܫܘܠܐ ܐܝܬܢ، ܡܨܝܚ ܡܫܟܚܚ ܫܘܠܐ ܠܐܟܐ ܦܠܚܚ. ܐܝܢܐ ܟܡܐ ܕܒܝܕܥܝܐ ܝܘܢ ܓܘ ܓܪܒܝܐ، refugee، internally displaced persons camp ܓܘ ܓܪܒܝܐ ܕܒܝܪܐ ܝܢܐ. ܝܙܝܕܝ̈ܐ ܐܝܬ ܠܗܘܢ، camp ܕܝܙܝܕܝ̈ܐ ܗܠܐ ܦܬܝܚܐ ܝܢܐ، camp ܕܡܢ ܥܪܒܝ̈ܐ ܡܢ ܡܘܨܠ ܥܪܝܩܐ ܝܢܐ ܐܢܝ ܦܬܝܚܐ ܝܢܐ. ܐܝܢܐ ܐܢܫ̈ܐ ܕܝܢ ܣܗܡܐ ܙܘܕܐ ܝܢ ܕܥܪܗܘܢ ܥܠ ܡܕܝܢܬ̈ܐ ܐܝܟ ܬܠܣܟܘܦ، ܐܝܟ ܒܪܬܠܐ، ܐܝܟ ܒܚܕܝܕܐ، ܝܢ ܡܘܫܟܚ ܠܗܘܢ ܒܬܘ̈ܬܐ ܓܘ ܢܘܗܕܪܐ، ܡܘܫܟܚ ܠܗܘܢ ܒܬܘ̈ܬܐ ܦܪܝܫܐܝܬ ܓܘ ܥܢܟܒܐ ܐܪܒܝܠ. ܪܒܐ ܨܦܝܝ، ܐܗܐ ܟܡܦܐ ܓܘ ܒܓܕܕ ܐܝܟܐ ܝܠܗ؟ ܐܗܐ ܝܠܗ، ܕܐܟܝ ܒܬܚܪܢ ܓܘ ܙܝܘܢܐ ܝܠܗ، ܓܘ ܡܩܪܐ ܕܙܘܥܐ ܝܠܗ، ܚܕܟܡܐ ܟܠܦܬܐ ܬܡܐ ܗܘܐ، ܐܚܢܢ ܚܕܐ ܗܝܪܬܐ ܙܥܘܪܬܐ ܝܠܗ ܒܠܢܩܬܐ ܕܐܢ ܬܡܐ ܗܘܐ. ܐܗܘܠ ܠܐ ܝܠܗ ܨܦܝܝ، ܗܝܟ ܠܐ ܝܠܗ ܨܦܝܝ. ܘܐܕܝܐ ܟܡܐ ܕܒܫܡܥܐ ܝܘܢ ܗܠܐ ܦܬܝܚܬܐ ܝܠܗ ܚܘܬ ܕܐܗܐ COVID، ܗܠܐ ܐܗܘܠܬܐ ܠܐ ܝܢܐ ܨܦܝܝ ܬܡܐ. ܗܐ، ܐܕܝܐ ܚܕܟܐ ܚܪܒܐ ܝܠܗ ܓܘ ܒܓܕܕ، ܝܐ. ܟܡܐ ܡܢܝܢܐ ܕrefugee ܐܝܬܢ ܓܘ Jordan ܘܠܒܢܢ ܝܢ ܬܘܪܟܝܐ؟ ܒܝܕܥܝܐ ܕܐܝܬܠܟܝ ܚܕ ܚܘܫܒܢܐ؟ ܗܐ. ܓܘ، ܟܬܢܝܢ ܠܘܟܘܢ ܡܢ ܩܕܡ COVID، ܡܢ ܩܕܡ coronavirus، ܐܘܣܬܪܠܝܐ ܚܕܟܐ ܬܪ̈ܥܢܐ ܦܬܝܚܐ ܝܠܗ، ܟܢܕܐ ܚܕܟܐ ܬܪ̈ܥܢܐ ܦܬܝܚܐ ܝܠܗ. So، ܡܢܝܢܐ ܕܬܘܪܟܝܐ ܡܢ 23,000 ܚܕܟܐ ܒܘܫ ܒܨܘܪܐ ܨܠܝܐ ܗܘܐ، ܐܝܢܐ ܕܐܟܝ ܕܒܝܕܥܝܐ ܝܬܘܢ ܬܪ̈ܥܢܐ ܟܠܗ ܦܝܫ ܠܗܘܢ ܕܒܝܪܐ ܡܢܕܪܫ. So، ܐܕܝܐ ܓܘ ܬܘܪܟܝܐ ܒܠܟܐ ܕܗܘܝ ܠܢ 21,000، 20,000 ܐܢܫ̈ܐ. ܓܘ Jordan ܐܝܬܠܢ ܩܘܪܒܐ ܠ12,000 ܐܢܫ̈ܐ، 12 ܗܠ 13,000 ܐܢܫ̈ܐ ܦܝܫܐ ܝܢܐ. ܓܘ ܠܒܢܢ ܟܡܐ ܕܐܚܢܢ ܒܝܕܥܝܐ ܩܘܪܒܐ ܠ5,000 ܐܢܫ̈ܐ ܐܝܬܠܢ ܬܡܐ. So، ܟܠܢܐܝܬ ܓܘ ܡܕܢܚܐ ܡܨܥܝܐ، ܓܘ ܕܐܢܝ ܬܠܬܐ ܐܬܪ̈ܘܬܐ، ܠܒܢܢ، ܬܘܪܟܝܐ ܘJordan، ܐܝܬܠܢ ܩܘܪܒܐ ܠ45,000 ܐܢܫ̈ܐ، ܝܥܢܝ 12,000 ܟܠܦܬܐ. ܕܡܓܕ ܡܦܫܡܢܬܐ ܝܠܗ، ܐܝܢܐ ܡܨܝܬ ܡܕܥܝܬ ܠܢ ܚܠܝܬ̈ܐ ܕܐܟܝ، ܡܘܕܝ ܚܠܝܬ̈ܐ ܝܐܟܠܝ، ܡܘ ܐܡܪܢ، ܝܥܢܝ ܕܡܓܕ ܪܙܝܠܘܬܐ ܝܠܗ، ܐܝܢܐ ܚܠܝܬ̈ܐ ܕܐܟܝ ܝܢܐ؟ ܕܘܙ ܝܠܗ. ܕܘܙ ܝܠܗ، ܗܘ ܕܪܕܐ ܓܘ ܠܒܘܟܘܢ ܐܢܐ ܐܕܝܐ ܠܐܟܐ ܒܪܫܢ ܒܝܗ. ܝܥܢܝ ܕܪܕܘܟܘܢ ܐܘܚܟܐ ܓܘܪܐ ܝܠܗ، ܩܕ ܗܬܐ ܚܒܪ̈ܢܐ ܒܬܠܩܐ ܝܢܐ ܩܐ ܕܝܢ ܡܓܕ. ܘܠܐ ܚܠܝܬ̈ܐ، ܬܢܝܢ ܠܘܟܘܢ ܓܘ Jordan، 100 ܕܘܠܪ̈ܐ ܗܘܝ ܠܗ ܩܘܪܒܐ ܠ80، 85 Jordanian dinars. ܩܕ ܐܚܢܢ ܓܪܘܒܚ ܫܕܪܚ ܚܕܟܡܐ ܟܠܦܬ̈ܐ ܩܕ ܥܒܕܚ ܠܗܘܢ adapt، ܩܕ at least ܡܚܘܠܝܬ̈ܐ ܥܒܕܚ ܠܗ adapt، ܚܕܟܡܐ ܪܗܬܘܬܐ ܥܒܕܝ. ܐܝܢܐ ܡܘ ܝܢܐ ܡܚܘܠܝܬ̈ܐ؟ ܗܘ ܟܡ ܒܘܫ ܦܫܝܛܐ ܡܚܘܠܬܐ ܐܢܝ ܐܢܫ̈ܐ ܒܐܟܠܐ ܝܢܐ. ܝܥܢܝ ܐܚܢܢ ܐܝܬܠܢ ܦܪܣܬ ܕܐܟܠܚ steak، ܐܝܬܠܢ ܦܪܣܬ ܕܐܟܠܚ ܟܒܒܐ ܘܗܕܟܐ ܡܢܕܝܢ̈ܐ. ܐܝܢܐ ܬܡܐ ܪܙܐ ܝܠܗ، ܒܣܪܐ ܪܒܐ cheap ܝܠܗ، ܐܢ ܗܘܝ ܠܗܘܢ ܒܣܪܐ، pasta، tomato paste، ܒܠܟܐ ܕܚܕܟܡܐ ܚܠܒܐ، ܚܕ ܡܢܕܝ ܬܢܝܢ ܠܘܟܘܢ ܒܘܬ Jordan، ܚܕ ܟܠܦܬ ܕܐܝܬܢ ܬܡܐ ܐܚܢܢ ܗܠܐ ܟܐ ܬܓܒܪܚ ܠܗܘܢ. ܬܠܬܐ ܓܗ̈ܐ ܬܦܩܬܢ ܒܝܗ ܒܝܕ ܐܗܐ ܟܠܦܬ ܓܘ ܥܡܢ. ܐܝܬ ܗܘܐ ܠܗܘܢ ܚܕܐ ܒܪܬܐ ܪܒܐ ܙܥܘܪܬܐ ܬܙܐ ܗܘܝܬܐ ܝܗܘܐ. ܐܝܬ ܝܡܗ ܡܘܚܒܪܐ ܩܬܝ ܚܕ ܝܘܡܐ، ܫܢܬܐ ܕܥܒܪܐ. ܒܚܫܒܢ ܫܢܬܐ ܕܥܒܪܐ ܝܗܘܐ، ܝܢ ܬܪܝ ܫܢ̈ܐ ܩܕܡ ܐܕܝܐ، ܐܕܝܐ ܠܐ ܝܘܢ ܒܬܚܪܐ، ܟܠ ܫܢ̈ܐ ܗܘܝܢܐ ܚܕ ܩܬܝ. ܒܚܫܒܢ ܫܢܬܐ ܕܥܒܪܐ ܝܗܘܐ ܡܘܚܒܪܐ، ܘܐܢܐ ܚܫܒܢ ܩܐ ܡܢܝ ܩܕ ܠܫܢܐ ܥܪܒܝܐ ܗܡܙܘܡܐ ܗܘܐ. ܓܘ Washington DC ܝܘܚ ܗܘܐ. Actually ܬܢܝܢ ܠܘܟܘܢ ܐܫܘܪ ܙܟܪܝܐ ܡܢ ܣܝܥܬܐ ܕܥܘܕܪܢܐ ܐܝܬ ܗܘܐ ministerial ܓܘ Washington DC، so ܚܝܫܐ ܝܘܚ ܗܘܐ. ܐܝܬ ܐܚܢܢ ܓܘ taxi ܝܘܚ ܗܘܐ ܩܕ ܐܗܐ ܡܝܩܪܬܐ ܡܘܚܒܪܐ ܒܟܝܐ ܝܗܘܐ. ܐܡܝܪܗ، ܗܡܙܡ ܡܢ ܡܪܐ ܕܒܝܬܝ، ܣܒܒ ܕܘܠܗ ܒܥܝ ܦܠܛ ܠܝ ܡܢ ܒܝܬܐ. So ܐܢܐ ܥܪܒܝܐ ܠܐ ܝܕܥܢ ܕܐܟܝ ܒܝܕܥܝܐ ܝܬܘܢ. ܝܗܒܐ ܠܝ ܬܠܝܦܘܢ ܩܐ ܐܫܘܪ، ܐܫܘܪ ܗܘܡܙܡ ܠܝ ܡܢ ܡܪܐ ܕܒܝܬܐ، ܐܡܝܪܗ ܣܦܘܪ ܚܕܟܡܐ، ܐܚܢܢ ܫܕܪܚ ܙܘܙ̈ܐ ܩܐ ܕܐܗܐ ܟܠܦܬ ܩܕ at least، ܣܒܒ ܒܪܝܐ ܦܠܛܐ ܗܘܐ 4 ܝܪ̈ܚܐ rent ܠܐ ܗܘܐ ܝܗܒܠܬܐ. So ܗܪ ܗܝ ܥܕܢܐ ܐܚܢܢ ܪܙܝ ܥܒܕ ܠܢ ܩܐ ܕܐܗܐ ܡܪܐ ܕܒܝܬܐ ܩܕ ܝܗܒܠ ܦܣܣܐ، ܐܝ ܒܟܬܐ ܦܝܫܐ ܗܠ ܙܘܙ̈ܐ ܕܝܢ ܡܛܝ ܩܬܗ، ܐܡܝܪܗ ܒܝܕܥܝܐ ܕܒܪܬܐ ܕܝܝ ܟܛܬ ܟܡܐ، ܐܝ ܙܥܘܪܬܐ، ܟܛܬ ܟܡܐ ܓܗ̈ܐ ܠܝܬ ܠܗܝ ܚܠܒܐ ܝܗܒܢܐ ܐܟܠܐ، ܟܛܬ ܕܡܟܐ ܟܦܢܬܐ ܚܕܟܡܐ ܥܕܢܬ̈ܐ. So ܐܗܐ ܝܠܗ reality، ܐܗܐ ܝܠܗ ܚܕ ܡܢܕܝ ܐܫܟܪܐ ܩܕ ܐܘܡܬܐ ܕܝܢ ܕܘܠܗ ܥܒܪܬܐ ܓܘ ܕܐܗܐ ܓܘܢܚܐ. ܓܘ ܠܒܢܢ، ܐܚܢܢ ܡܢܕܪܫ ܫܘܪܐ ܠܢ ܦܘܠܚܢܐ ܓܘ ܠܒܢܢ، ܐܢܝ ܟܡܐ ܫܒ̈ܬܐ ܡܢ ܩܕܡ ܐܕܝܐ ܗܡܙܘܡܚ ܗܘܐ ܡܢ ܕܐܢܝ ܥܒܘܕ̈ܐ ܕܦܘܠܚܢܐ ܡܢܝܗܝ، ܐܡܝܪܗܘܢ، ܓܘܠܝܢܐ، ܐܠܗܐ ܣܗܕܐ ܝܠܗ، ܦܬܝܚܐ ܠܝ ܟܝܣܐ ܕܠܦ̈ܐ، ܕܠܘܚ̈ܐ، ܡܚܠܝܬܐ ܕܠܘܚ̈ܐ، ܟܠܗ ܬܘܒܠܝܬ̈ܐ ܗܘܐ ܓܘܗ. ܘܒܘܩܪܝ ܡܢܝ ܝܢܐ ܐܢܝ ܡܚܘܠܝܬ̈ܐ ܡܡܛܝܐ ܩܬܘܟܘܢ، ܝܢ ܪܙܐ ܒܝܗܒܐ ܝܢܐ، ܚܒܪܐ ܡܛܝܐ ܝܢܐ ܩܐ ܕܝܢ ܠܐܟܐ، ܪܙܐ ܝܘܦܠܝ ܩܐ ܕܐܢܝ ܐܢܫ̈ܐ refugee ܘܐܢܝ ܣܝܥܬ̈ܐ ܦܪ̈ܝܫܐ، ܝܢ ܥܘܡܪ̈ܢܐ ܦܪ̈ܝܫܐ. ܐܡܝܪܗ ܓܘܠܝܢܐ، ܐܠܗܐ ܣܗܕܐ ܝܠܗ، ܗܘ ܪܙܐ ܕܒܝܗܒܐ ܝܢܐ ܩܐ ܕܝܢ، ܝܥܢܝ، ܦܚܠܬܐ ܪܚܩܐ ܡܐܝܩܪܘܟܘܢ، ܝܥܢܝ ܗܝܘܢܐ ܠܐ ܐܟܠܝ ܠܗܘ ܪܙܐ. ܐܡܪܐ، ܫܘܕܪܐ ܒܝܗܒܐ ܗܘܐ ܫܟܠܐ ܩܐ ܕܝܝ، ܡܚܙܘܝܐ ܚܙܘܝܐ ܝܗܘܐ ܩܐ ܕܝܝ ܫܟܠ̈ܐ. So ܐܢܐ ܫܩܠܝ ܣܪܣܬܘܬܐ ܒܥܝܬܘܢ ܠܗ ܡܝܩܪܐ ܒܙܝ، ܐܢܐ ܫܩܠܝ ܫܡܢ̈ܐ ܕܐܢܝ ܣܝܥܬ̈ܐ، ܫܩܠܝ ܫܡܢ̈ܐ ܕܐܢܝ ܥܘܡܪ̈ܢܐ ܕܐܢܝ ܡܚܘܠܝܬ̈ܐ ܩܠܡ̈ܐ ܓܘ ܡܚܘܠܬܐ ܦܠܬܐ ܩܕ ܒܝܗܒܐ ܝܢܐ ܩܐ ܐܢܫ̈ܐ. ܐܢܐ submit ܥܒܝܕܐ ܠܝ ܩܐ USAID. So USAID ܟܠܗ information ܐܕܝܐ ܐܝܬ ܠܗ ܩܕ ܡܢܝ ܦܠܚܢܐ ܝܠܗ ܒܫܪܝܪܘܬܐ ܬܡܐ، ܡܢܝ ܓܪܘܒܐ ܝܠܗ ܛܠ ܒܚܝܘܬܐ ܕܐܢܝ ܒܪܢܫ̈ܐ. Refugee ܐܚܪܢܐ، ܐܝܐ ܡܝܩܪܬܐ ܩܕ ܡܘܕܝ ܠܗ، ܐܡܝܪܗ ܩܠܐ ܒܫܕܪܢ، ܩܠܐ voice note ܒܫܕܪܢ ܠܗ ܩܬܗ، ܚܠܐ ܠܐ ܝܠܗ ܒܬܘ، ܩܕ ܡܢ ܕܐܢܝ refugee ܩܕ ܚܝܫܐ ܝܢܐ ܡܢ ܕܐܢܝ ܥܘܡܪ̈ܢܐ ܫܩܠܝ ܗܝܪܬܐ، ܐܡܪܐ ܗܪ ܫܩܝܠܐ ܠܢ ܚܙܐ ܠܢ ܟܡܐ ܨܘܢ̈ܐ ܡܚܘܠܝܬ̈ܐ ܥܬܝܩ̈ܐ expired ܩܐ ܕܝܢ ܒܝܗܒܐ ܝܢܐ، ܐܡܪܐ ܗܪ ܫܪܝܩܐ ܠܢ ܓܘ ܕܗܝ ܣܝܥܬܐ، ܗܪ ܫܪܝܩܐ ܠܢ ܓܘ ܕܗܝ ܥܘܡܪܐ، ܦܠܝܛ ܠܢ ܡܢ ܬܡܐ. So ܕܪܕܐ ܪܒܐ ܝܢܐ، ܪܒܐ ܝܢܐ ܡܝܩܪܐ ܒܙܝ. ܓܘ ܬܘܪܟܝܐ، ܗܡܙܡܢ ܒܣ ܬܘܪܟܝܐ ܚܕܟܐ، ܓܘ ܬܘܪܟܝܐ ܒܠܟܐ ܚܕܟܐ ܒܘܫ ܐܪܙܢ ܝܠܗ ܒܠܟܐ ܡܢ ܠܒܢܢ، ܡܢ Jordan، ܚܕܟܡܐ ܕܘܟܢ̈ܐ ܓܘ ܬܘܪܟܝܐ. ܐܝܢܐ ܩܐ ܕܐܢܝ 100 ܕܘܠܪ̈ܐ، US dollars، ܡܨܝܐ ܝܠܗ ܡܟܠܝܐ ܠܗ ܩܠܐ ܩܬܗ ܩܐ ܬܠܬܐ ܫܒ̈ܬܐ، ܒܠܟܐ ܩܐ ܚܕ ܝܪܚܐ. ܐܝܢܐ ܠܐ ܝܠܗ ܡܥܢܝܘܗ ܐܢܝ ܒܐܟܠܐ ܝܢܐ ܪܒܐ ܨܦܝܝ. ܐܢܝ ܡܚܘܠܝܬ̈ܐ ܪܒܐ ܪܒܐ ܦܫܝܛܐ ܡܚܘܠܝܬ̈ܐ ܝܢܐ، ܡܣܟܢ̈ܐ ܗܣܪܐ ܕܝܢܐ ܟܒܒ ܐܟܠܝ، ܗܣܪܐ ܕܝܢܐ ܚܕ ܡܢܕܝ ܒܣܝܡܐ ܐܟܠܝ. ܡܝܩܪܬܐ ܓܘܠܝܢܐ، ܠܐܟܐ ܪܒܐ ܒܐܡܪܐ ܝܢܐ ܩܕ ܗܕܟ ܒܐܟܠܚ، ܗܕܟ ܒܐܟܠܚ، ܗܘܝܐ ܝܠܗ heartburn، ܒܝܕܥܝܐ ܕܐܟܝ، ܠܒܐ ܡܪܥܐ ܝܠܗ، ܘܐܝ ܕܡܓܕ ܐܢܫ̈ܐ ܐܚܪܢܐ ܡܘ ܥܒܕ، ܩܡܘ ܐܟܠܘܬ ܚܕ ܗܕܟܐ ܘܩܛܠܘܬ ܓܢܘܟ، ܩܕ ܐܝܬܢ ܐܢܫ̈ܐ ܣܢܝܩ̈ܐ ܝܢܐ ܕܐܟܠܝ ܪܘܒܐ ܕܗܝ ܐܟܠܬܐ ܕܝܘܟ، ܝܢ 1% ܡܢ ܕܗܝ ܐܟܠܬܐ. ܩܡܘ ܥܓܘܙܚ ܓܢܢ، ܘܗܝ ܥܕܢܬܐ ܐܢܝ ܐܢܫ̈ܐ ܕܝܢܐ ܣܢܝܩ̈ܐ ܒܫܒܩܝ ܗܕܟܐ ܐܢܝ ܘܝܠܕܝܗܝ ܘܪܙܝܠܘܬܐ. ܐܢܐ ܐܢܬ ܗܘܡܙܡܐ ܠܟܝ ܕܪܙܐ، ܐܝܬ ܗܘܐ ܚܕ report، TV ܥܝܪܩܝܐ. ܚܕܟܡܐ ܕܘܟܢ̈ܐ ܦܠܘܝܐ ܝܢܐ ܪܙܐ ܦܠܓܘ ܚܝܙܐ. ܐܟܐ ܡܢܕܝ ܝܥܢܝ ܟܠܗ ܕܘܢܝܐ ܒܝܕܥܝܐ ܝܠܗ، ܗܠ ܐܝܡܢ ܒܬ ܗܘܚ ܒܐ، ܠܐ ܝܘܢ ܒܝܕܥܝܐ. ܐܢܐ ܝܥܢܝ ܕܡܓܕ ܠܐ ܝܘܢ ܒܝܕܥܝܐ. ܘܗܕܝܐ ܕܐ، ܝܥܢܝ، ܒܐܡܪܐ ܝܢܐ ܚܕܟܡܐ ܐܝܟܐ ܕܥܪܝ، ܐܝܟܐ ܕܥܪܝ. ܐܢܝ ܐܢܫ̈ܐ ܐܝܟ ܕܥܪܩ ܠܗܘܢ، ܥܪܩ ܠܗܘܢ ܚܘܦܝܝܐ. ܗܘ ܡܢܕܝ ܕܐܝܬ ܗܘܐ ܠܗܘܢ. ܚܕܟܡܐ ܒܝܕܥܝܐ ܕܢܩܒ̈ܐ ܕܝܢ ܗܘܝ ܠܗܘܢ ܕܗܒܐ ܠܐܝܕܬ̈ܐ ܝܢ ܨܠܝܒܐ ܠܨܕܪ̈ܐ. ܐܢܝ ܕܐ ܙܘܒܢ ܠܗܘܢ. ܙܘܒܢ ܠܗܘܢ ܟܠ ܡܢܕܝ. ܒܢܝ̈ ܐܘܡܬܢ ܡܠܬ ܣܢܝܩܬܐ ܝܠܗ. ܡܠܬܢ ܡܝܬܐ ܝܠܗ ܡܟܦܢܐ ܘܥܝܒܐ ܝܠܗ. ܐܚܢܝ ܐܝܬܠܢ تاريخ. ܐܚܢܝ ܓܪܓ ܠܐ ܡܛܚ ܗܘܐ ܠܕܗܘ ܝܘܡܐ ܒܢܝ̈ ܐܘܡܬܢ ܫܒܩܚ ܠܗܘܢ ܒܐܗܐ ܐܗܘܠ. ܐܢܐ ܝܥܢܝ ܥܓܘܒܢ ܕܐܟܝ ܝܘܚ ܒܕܡܟܐ. ܐܢܐ ܕܐ ܐܚܘܢܘ̈ܬܢ ܘܚܬܘ̈ܬܢ ܝܢܐ. ܓܪܓ ܐܗܐ ܫܘܠܐ ܠܐ ܒܪܐ. ܗܝܪܘܢ ܐܢ ܒܣܡܐ ܠܘܟܘܢ. ܐܝܬܠܢ organization، Adopt Refugee Family. ܐܗܐ program ܕܝܟ ܪܒܐ ܪܫܝܐ ܝܠܗ. ܥܕܢܐ ܝܠܗ ܕܗܕܝܐ ܗܝܪܚ. ܥܕܢܐ ܝܠܗ ܡܡܛܝܚ ܐܢܝ ܝܠ̈ܐ ܙܥܘܪ̈ܐ ܒܓܪܘܣܝ ܚܣ ܡܢܗ ܡܐܟ ܘܚܫܝ̈ܐ، ܡܐܟ ܚܝܘܢ̈ܐ. ܩܡܘ؟ ܠܐ ܡܨܚ ܚܕ ܝܘܡܐ ܚܕ ܟܘܦܝ ܠܐ ܫܬܚ، ܡܬܚ ܠܗ ܠܚܕ ܓܒܐ ܘܫܕܪܚ ܠܗ ܩܐܠܗ؟ ܠܐ ܗܘܝܐ ܩܕ ܓܪܒܚ ܗܝܪܚ ܐܢܝ ܐܢܫ̈ܐ؟ ܐܢܝ ܒܢܝ̈ ܐܘܡܬܢ ܝܢܐ، ܐܚܘܢܘ̈ܬܢ ܘܚܬܘ̈ܬܢ ܝܢܐ، ܠܐ ܝܢܐ ܢܘܟܪ̈ܝܐ. ܗܘܝ ܒܣܝܡ̈ܐ ܐܡܪܝܟܝ̈ܐ ܘܢܘܟܪ̈ܝܐ ܘܝܢܐ ܗܝܘܪܐ، ܒܢܝ̈ ܐܘܡܬܢ ܠܐ ܗܝܪܐ؟ ܡܢܝ ܝܢܐ؟ ܐܠܗܐ ܣܗܕܐ ܚܕ ܡܢܕܝ ܐܡܪܐ ܡܚܠܬܐ ܚܒܪܘܟܘܢ ܒܩܛܥܝܘܢ. ܐܚܪܢܐ ܠܐ ܡܨܝ ܠܝ، ܠܐ ܡܨܢ ܟܠܝܢ ܦܚܠܬ ܠܝ ܚܒܪܘܟ ܩܛܥ ܠܝ. That's okay. It's okay. Adopt a Family Program، 98% ܕܐܢܝ ܕܒܕܒܚܐ ܝܢܐ، ܝܢܐ ܢܘܟܪ̈ܝܐ. ܝܢܐ ܢܘܟܪ̈ܝܐ. ܠܐ ܐܚܟܝ ܒܕܒܚܐ ܝܢܐ، message ܡܬܘܝܐ ܝܢܐ ܓܘ ܕܐܝܐ donation comment، ܐܕܝܐ ܡܪܚܫܢܐ donate ܥܒܕܝ ܝܢ ܟܬܒܐ ܒܟܬܒܐ ܝܢܐ ܩܐ ܕܝܢ ܕܐܢ check ܫܕܘܪܐ ܝܢܐ. ܚܕܟܡܐ ܚܒܪ̈ܢܐ ܩܕ ܐܚܢܢ ܚܕܟܡܐ ܥܕܢܬ̈ܐ ܟܐ ܝܬܒܚ ܟܐ ܒܟܚ. ܩܐ ܕܐܗܐ ܚܘܒܐ ܕܐܡܪܝܟܝ̈ܐ ܡܚܙܘܝܐ ܝܢܐ ܩܐ ܒܢܝ̈ ܐܘܡܬܐ ܩܕ ܠܐ ܝܢܐ ܒܝܕܥܝܐ ܒܙܐ ܪܒܐ، ܐܚܟܝ ܒܝܕܥܝܐ ܝܢܐ ܟܪ̈ܣܛܝܢܐ ܝܢܐ، ܝܢ ܒܝܕܥܝܐ ܝܢܐ ܐܬܘܪ̈ܝܐ ܡܢ ܬܫܥܝܬܐ ܥܬܝܩܬܐ، ܩܕ ܐܚܢܢ ܡܕܘܝܐ ܚܕܝܐ ܐܚܢܢ ܗܠܐ ܚܝܚ. ܐܝܢܐ ܐܘܡܬܐ ܕܝܢ ܫܬܝܩܬܐ ܝܠܗ، ܫܬܝܩܬܐ ܝܠܗ. ܡܝܩܪܐ ܒܙܝ، ܐܚܢܢ، ܐܢܐ ܒܝܕܥܝܐ ܝܬܘܢ، ܐܢܐ ܟܐܙܢ ܐܝܣܪܐܝܠ ܪܒܐ ܓܘܢܩܐ ܚܡܬܐ ܟܠܒܠܢ ܐܝܣܪܐܝܠ، ܩܕ ܚܙܝ ܓܝܪܬܐ ܕܝܗܘܕܝ̈ܐ ܩܐ ܐܘܡܬܐ ܕܓܢܗ. ܚܕܐ ܓܗܐ ܚܝܫܚ ܗܘܐ ܝܗܘܕܝܐ ܩܕ ܫܘܪܐ ܠܗ ܗܡܙܘܡܐ، ܐܡܝܪܗ ܐܢܐ ܥܕܢܐ ܚܕ ܝܗܘܕܝܐ ܢܦܠ ܐܩܠܗ ܕܪܒܢܐ ܓܘ ܐܘܣܬܪܠܝܐ، ܐܢܐ ܠܐܟܐ ܠܐ ܕܡܟܢ ܗܠ ܡܡܛܢ ܗܝܪܬܐ ܩܬܗ ܓܘ ܐܘܣܬܪܠܝܐ. ܐܚܢܢ ܡܠܬܐ ܕܝܢ، ܐܚܢܝ ܝܚܠܚ ܐܢ ܐܢܐ ܠܐ ܐܕܝܘܡ ܝܘܡܐ، ܗܝ، ܐܢ ܐܢܐ ܠܐ، ܐܢ ܐܢܬ ܠܐ ܒܣ ܡܢܝ، ܐܢ ܐܕܝܐ ܠܐ ܒܣ ܐܝܡܢ. ܝܥܢܝ ܠܐ ܝܠܗ مسألة ܦܘܠܝܛܝܩܐܝܬ، ܠܐ ܝܠܗ مسألة ܠܚܕ ܫܘܠܛܢܐܝܬ، ܠܐ ܝܠܗ مسألة ܠܚܕ ܒܘܬ ܐܡ ܥܘܡܪܐ ܡܢ ܕܐܡ ܥܘܡܪܐ ܡܢ ܕܐܡ ܫܘܠܛܐ ܒܪܘܢ ܡܢܝ ܝܘܬ، ܐܗܐ ܝܠܗ ܒܪܢܫܘܬܐ. ܐܝܟ ܐܢܐ ܐܕܝܐ ܐܗܐ ܦܪܣܬ ܕܐܚܬܘܢ ܒܝܗܒܐ ܝܬܘܢ ܩܬܝ، ܕܘܢ ܒܐܬܝܐ ܦܪܦܘܠܐ ܒܝܘܟܘܢ، ܦܪܦܘܠܐ ܒܝܘܟܘܢ ܩܕ ܚܡ ܐܟܠܝܬܘܢ، ܐܢ ܠܐ ܒܐܘܪܚܐ ܕܣܝܥܬܐ ܕܝܝ، ܒܐܘܪܚܐ، ܚܕܐ ܐܘܪܚܐ ܐܚܪܬܐ ܡܡܛܝܡܘܢ ܗܝܪܬܐ ܩܕ ܒܝܕܥܝܐ ܝܬܘܢ ܒܬ ܡܛܝܐ ܬܡܐ. ܣܒܒ ܓܒܢܒܘܬܐ ܪܒܐ ܝܠܗ، ܡܢ ܥܝܢܐ ܓܘ ܥܝܢܐ ܒܝܢܒܐ ܝܢܐ، ܥܝܢܐ ܓܘ ܥܝܢܐ ܒܚܠܛܐ ܝܢܐ ܐܢܫ̈ܐ ܬܡܐ، ܘܡܢܝ ܝܠܗ ܓܢܓܘܪܐ ܬܡܐ؟ ܡܠܬܐ ܕܐܚܘܢܐ ܕܝܘܟ، ܚܬܐ ܕܝܟܝ، ܕܐܟܝ ܡܨܚ ܐܚܢܢ ܕܡܟܚ ܒܠܝܠܐ، ܒܪܗܬܘܬܐ، ܥܕܢܐ ܒܪܬܐ ܕܐܢ ܐܢܫ̈ܐ ܠܝܬ ܠܗ ܡܐܟܘܠܬܐ، ܠܝܬ ܠܗ ܚܠܒܐ، ܩܕ ܡܨܐ ܕܡܟܐ ܐܟܠܐ ܘܕܡܟܐ. ܕܐܟܝ ܡܨܚ ܐܚܢܢ ܡܐܟܠܚ ܩܐ ܝܠ̈ܐ ܕܝܢ ܠܐܟܐ، ܟܕ ܒܝܕܥܝܐ ܝܘܚ ܝܠ̈ܐ ܕܝܢ ܬܡܐ ܓܢܓܘܪܐ ܝܢܐ؟ ܐܚܬܘܢ ܗܘܡܙܡ ܠܘܟܘܢ ܒܘܬ ܩܡܘ ܝܢܐ ܒܥܪܝܩܐ ܝܢܐ ܡܢ ܥܝܪܩ. ܫܢܬܐ 2015 ܐܢܐ ܚܫܬܐ ܡܢ Jordan، ܬܦܝܩ ܠܝ ܒܚܕ ܟܠܦܬ، ܩܕ ܐܕܝܐ ܐܚܪܢܐ ܠܐ ܝܠܗ ܬܡܐ، ܒܚܫܒܢ ܚܫܬܘܢ ܐܘܣܬܪܠܝܐ. ܢܩܒܐ ܢܫܐ ܝܩܘܪܬܐ ܝܗܘܐ، ܥܕܢܐ ܒܥܪܩܐ ܝܗܘܐ ܡܢ ܒܓܕܝܕܐ. ܐܡܝܪܗ ܓܘܠܝܢܐ، 5 kilometers ܐܢܐ ܘܚܡܬܝ ܘܚܡܝܢܝ ܒܐܩܠܢ ܚܫܠܢ. ܐܢܐ ܝܩܘܪܬܐ 8 ܝܪ̈ܚܐ، ܗܠ ܡܛܝܠܢ، ܗܠ ܚܕ ܐܢܫܐ ܝܗܒܠܗ، ܐܝܬ ܗܘܐ ܠܗܘܢ ܕܘܟܬܐ ܩܕ ܝܗܒܝ ܠܢ ride، ܝܥܢܝ ܡܡܛܝܠܢ ܩܐ ܢܘܗܕܪܐ. ܐܡܝܪܝ ܒܣ ܓܘܪܐ ܐܚܟܝ ܝܗܘܐ، ܐܡܝܪܗ ܓܘܪܝ ܦܝܫܐ ܝܗܘܐ ܓܘ ܒܓܕܝܕܐ، ܡܕܘܥܐ ܝܗܘܐ ܐܢܫ̈ܐ ܩܕ ܦܠܛܝ ܥܪܩܝ. ܗܕܟܐ ܚܘܦܝܬ̈ܐ ܥܪܝܩܐ ܝܢܐ، ܚܘܦܝܝ ܥܪܝܩܐ ܝܢܐ ܐܢܝ ܐܢܫ̈ܐ. ܚܪܬܐ ܡܛܝܐ ܝܢܐ ܓܘ Jordan ܒܚܕ ܗܝܒܝ، ܒܚܕ ܣܒܪܐ ܩܕ ܦܠܛܝ ܐܙܠܝ ܚܝܘܬܝܗܝ ܒܢܝ ܠܚܕ ܕܘܟܐ ܐܚܪܬܐ، ܐܝܢܐ ܦܝܫܐ ܝܢܐ ܬܡܐ 5 ܫܢ̈ܐ، 6 ܫܢ̈ܐ، ܐܕܝܐ ܐܝܟܐ ܡܘ ܝܢܐ ܥܒܕܐ، ܓܪܓ ܩܪ̈ܒܬܐ ܙܒܢܝ ܠܗ. ܓܪܓ ܫܘܝܬܐ ܙܒܢܝ ܠܗ. ܚܕܟܡܐ، ܝܥܢܝ، ܕܒܐ ܐܝܟ ܕܐܡܪܬܘܢ ܙܒܘܢܐ ܝܢܐ. ܩܡܘ 12000 ܟܠܦܬ̈ܐ، ܠܐ ܪܒܐ، ܩܐ ܕܝܢ ܐܬܘܪ̈ܝܐ، ܝܢ ܩܐ ܕܝܢ ܒܩܪܝܐ ܝܢܐ ܓܢܝܗܝ ܟܠܕܢܝ̈ܐ، ܝܢ ܒܩܪܝܐ ܝܢܐ ܓܢܝܗܝ ܣܘܪ̈ܝܢܝܐ، ܠܐ ܝܠܗ ܒܘܬ ܥܘܡܪܐ، ܠܐ ܝܠܗ ܒܘܬ ܐܢ ܡܢ ܙܘܥܐ ܝܢ ܡܢ مجلس شعبي، ܡܢ ܡܘܕܝ، ܡܢ ܓܘ ܐܡܪܝܟܐ، ܓܘ ܐܘܣܬܪܠܝܐ. This is the breakdown of humanity. ܐܢ ܐܚܢܢ ܠܐ ܟܠܚ ܡܢ ܕܐܗܐ ܐܘܡܬܐ، ܡܢ ܕܐܢܝ ܒܢܘܢ̈ܐ ܘܒܢܬ̈ܐ، ܩܘܕܡܐ ܕܐܝܟ ܕܐܡܝܪܘܟܘܢ ܐܚܬܘܢ ܡܝܩܪܐ ܒܙܝ، ܕܐܟܝ ܒܓܪܘܣܝ، ܒܡܘܕܝ ܣܒܪܐ ܒܥܝܚ ܐܘܡܬܐ ܡܩܡܚ، ܩܡܬܐ ܐܝܕܐ ܕܗܘ ܒܪܘܢܐ ܕܒܩܚ ܠܗ ܡܢ ܩܡ ܬܢܚ ܐܬܘܪ ܐܬܘܪ. ܡܝܩܪܬܐ ܓܘܠܝܢܐ، ܐܕܡܓܕ، ܒܐܬܝܐ ܝܠܗ ܚܕܐ ܐܚܪܬܐ، ܡܣܟܢܬܐ ܐܗܐ ܐܘܡܬܐ ܪܫܢܘܬܐ ܠܝܬ ܠܗ. ܐܢܐ ܒܬܟܪܢ ܓܘ ܫܒܥܝ̈ܐ refugee ܐܬܝ ܗܘܘ ܩܐ ܫܝܟܓܘ. ܐܢܐ ܚܝܢ ܗܘܐ ܓܘ ܫܝܟܓܘ، ܚܝܢ ܓܘ ܫܝܟܓܘ. ܘܝܐܬܝ ܗܘܘ ܠܐܪܟܢܣܐ، ܘܝܐܬܝ ܗܘܘ ܕܘܟܢ̈ܐ ܐܚܪ̈ܢܐ، ܒܢܝ̈ ܐܘܡܬܢ ܒܚܙܝܬ ܗܘܐ ܟܠ ܚܕ ܡܘܝܐ ܚܕ ܩܪܒܐ، ܐܗܐ family ܐܬܐ ܠܗ ܡܘܝܐ ܠܗ ܚܕ ܟܘܪܣܝ، ܚܕ table، ܚܕ ܐܢܐ، ܗܝܪܬܐ ܗܝܪܝ ܗܘܘ، ܐܦܢ ܠܐܟܐ ܚܘܟܡܐ ܕܐܡܪܝܟܐ ܗܝܪ ܗܘܐ. ܐܝܬ ܗܘܐ ܐܠܦ ܒܝܬ. ܐܕܝܘܡ ܐܚܢܝ ܦܝܫܚ، ܠܐ ܝܘܢ ܒܝܕܥܝܐ، ܦܝܫܚ ܐܡܪܝܟܝ̈ܐ ܦܪܩ ܠܗ، ܕܘܢܝܐ ܦܪܩ ܠܗ. ܠܐ ܝܠܗ ܕܘܙ. ܗܝܪܬܘܟܘܢ ܗܝܪܘܢ، ܐܠܗܐ ܒܝܗܒܠ ܠܘܟܘܢ. ܠܝܬܢ ܚܕ ܡܝܬ ܡܟܦܢܗ. ܐܝܢܐ ܐܢ ܕܝܢܐ ܬܡܐ ܘܝܢܐ ܡܝܬܐ ܡܟܦܢܗ ܐܕܡܓܕ. ܝܠ̈ܐ ܙܥܘܪ̈ܐ ܕܠܐ ܚܠܒܐ ܒܪܝܐ. ܐܢܬ، ܝܥܢܝ ܐܢܐ ܥܓܘܒܢ، ܟܐ ܝܠܗ ܓܝܪܬܢ ܐܚܢܢ، ܐܚܢܢ ܐܬܘܪ̈ܝܐ ܓܢܒܪ̈ܐ، ܡܘܠܦܚ ܩܕ ܕܐܗܐ ܕܘܢܝܐ ܟܠܗ ܩܢܘܢ̈ܐ، ܘܐܗܐ ܡܢܕܝ ܕܝܘܚ ܒܚܙܝܗ ܟܠܗ ܬܫܥܝܬܐ ܕܝܢ ܝܠܗ. ܐܬܘܪ ܓܢܒܪܬܐ ܐܕܝܘܡ ܝܠܗ ܡܝܬܐ ܡܟܦܢܐ ܓܘ refugee، ܠܐ ܝܠܗ ܥܝܒܐ؟ ܡܝܩܪܬܐ ܓܘܠܝܢܐ، ܐܕܡܓܕ ܐܝܩܪܟܝ ܟܣܠܢ ܪܒܐ ܝܠܗ. ܪܒܐ ܪܒܐ ܝܠܗ. ܠܐ ܒܬ ܚܬܬ ܚܕ ܗܢܐ، ܐܝܢܐ ܐܗܐ ܡܠܬ ܐܝܡܢ ܒܪܫܚ ܐܚܢܝ؟ ܩܨܬ ܠܐ ܝܠܗ ܡܘܕܝ ܥܕܬܐ ܝܘܬ، ܡܘܕܝ ܥܕܬܐ ܐܢܐ ܝܘܢ، ܡܘܕܝ ܥܕܬܐ ܗܘ ܐܚܪܢܐ ܝܠܗ. ܟܠܢ ܚܕ ܥܕܬܐ ܝܘܚ، ܟܠܢ ܚܕ ܡܠܬ ܝܘܚ، ܟܠܢ ܚܕ ܝܣܓܕܚ ܠܚܕ ܡܢܕܝ. ܐܕܝܘܡ ܥܕܢܐ ܝܠܗ ܗܝܪܚ ܒܟܠ ܐܘܪܚܐ ܕܗܘܝܐ. ܗܡܢ ܥܠܝ، ܗܡܢ ܥܠܝ، 5 ܕܘܠܪ̈ܐ، 10 ܕܘܠܪ̈ܐ، 20 ܕܘܠܪ̈ܐ، 100 ܕܘܠܪ̈ܐ، ܝܪܚܐ، ܠܐ ܡܝܙܝܢܐ ܠܗܝܟ ܚܕ ܓܘ ܐܡܪܝܟܐ ܝܢ ܦܪܢܣܐ ܝܢ ܐܘܣܬܪܠܝܐ ܝܢ German ܝܢ Sweden ܝܢ ܟܠ ܕܘܟܬܐ ܕܐܝܬܢ. ܗܕܝܐ ܥܕܢܐ ܝܠܗ ܕܗܝܪܚ ܘܩܝܡܚ. ܗܠܒܬ ܒܝܕܥܝܐ ܩܕ ܠܐ ܝܘܚ ܗܘܐ ܒܝܕܥܝܐ ܐܢܐ ܡܢܕܝܢ̈ܐ ܟܠܝܗܝ. ܗܠ ܐܝܓܗ ܕܐܬܢ ܗܘܝܬ ܒܣܝܡܬܐ، ܚܫܠܟ ܠܢܓܝܒܢ̈ܐ، ܘܚܙܐ ܠܟ ܡܘ ܗܘܐ ܠܗ ܒܥܝܢܐ ܕܓܢܟ، ܘܐܚܢܢ ܐܚܪܢܐ ܫܘܪܐ ܠܗܘܢ ܒ-email، ܘܐܗܐ AMB ܗܘܝܐ ܒܣܝܡܬܐ ܕܦܠܛܚ ܗܡܙܡܚ ܫܕܘܪܐ ܝܢܐ ܩܐܠܢ ܕܪܕܝ، ܘܡܘܕܝ ܝܠܗ ܒܪܝܐ ܓܘ ܕܐܢ ܐܬܪ̈ܘܬܐ. ܒܝܕܥܝܐ ܝܬܘܢ ܡܝܩܪܐ ܒܙܝ، Elie Wiesel ܝܗܘܐ ܚܕ Holocaust survivor and ܝܗܘܕܝ̈ܐ ܩܕ ܩܛܝܠܐ ܠܗܘܢ ܐܗܐ ܟܠ ܟܠܦܬܗ ܦܢܝ ܠܗ. ܘܚܪܬܐ ܗܘܐ ܠܗ journalist، ܚܪܬܐ ܗܘܐ ܠܗ Nobel Peace Prize winner. ܘܓܘܪܒ ܠܗ ܪܒܐ ܡܝܬܐ ܫܠܡܐ ܒܝܠ ܐܬܪ̈ܘܬܐ ܦܪ̈ܝܫܐ. ܘܓܘ ܚܕ ܟܬܒܐ ܒܟܬܒܐ ܝܠܗ، ܒܐܡܪܐ ܝܠܗ، ܐܢܐ، I am a witness because I listen to a witness. ܡܥܢܝܐ ܡܘ ܝܠܗ؟ ܝܥܢܝ ܐܢܐ ܗܘܐ ܠܝ شاهد، ܐܢܐ ܝܘܢ شاهد ܣܒܒ ܫܡܥ ܠܝ ܥܠ ܚܒܪ̈ܢܐ ܕܗܘ ܕܚܙܝܐ ܝܠܗ، ܥܠ ܕܗܘ ܣܗܕܐ. ܡܝܩܪܬܐ ܓܘܠܝܢܐ، ܐܚܟܝ ܚܕ دقيقة، ܡܝܩܪܬܐ ܓܘܠܝܢܐ، ܐܚܟܝ ܒܥܝܢ ܡܕܟܪܢ، ܐܗܐ website ܐܬܐ ܠܗ ܗܕܝܐ، ܚܙܝܡܘܢ ܠܗ ܘܟܬܘܒܘܢ ܠܗ ܩܕ ܝܕܥܝܬܘܢ ܐܝܟܐ ܡܩܪܒܝܬܘܢ ܗܝܪ̈ܝܬܘܟܘܢ. ܐܢ ܒܣܡܐ ܠܘܟܘܢ، ܟܬܘܒܘܢ ܠܗ ܕܠܐ ܡܢܫܝܬܘܢ ܠܗ. ܘܐܢ ܚܕܟܡܐ ܡܢܘܟܘܢ ܕܒܥܝ، ܩܪܝ ܩܐܠܢ ܠAMB، ܥܒܘܕܐ ܒܬ ܡܕܥܝ ܐܗܐ website ܩܐܠܗ. ܦܩܕ ܡܝܩܪܬܐ ܡܚܠܝܬܐ. ܡܘܬܒܐ، so ܗܘ ܣܗܕܐ ܩܕ ܒܫܡܥܐ ܝܠܗ ܒܘܬ ܕܐܢܝ ܡܢܕܝܢ̈ܐ، ܝܢ ܒܚܙܝܐ ܝܠܗ ܒܘܬ ܕܐܢܝ ܡܢܕܝܢ̈ܐ، ܓܢܗ ܙܐ، ܐܦܢ ܩܐ ܛܘܦܣܐ ܐܚܬܘܢ ܠܐ ܝܬܘܢ ܚܝܫܐ، ܐܢܝ ܕܘܟܢ̈ܐ ܠܐ ܝܬܘܢ ܚܙܝܐ ܪܒܐ ܡܢܘܟܘܢ. ܐܝܢܐ ܐܕܝܐ ܐܢܐ ܥܡ ܦܘܢܝܐ، ܐܢܐ ܢܘܗܪܐ ܡܘܝܐ ܠܝ ܩܬܘܟܘܢ، ܡܘܢܗܪܝ ܩܬܘܟܘܢ. ܒܣ ܐܚܬܘܢ ܙܐ ܗܘܐ ܠܘܟܘܢ ܣܗܕ̈ܐ. ܐܚܬܘܢ ܙܐ ܫܡܥ ܠܘܟܘܢ. ܒܚܝܠܐ ܕܐܠܗܐ ܫܡܥܝܬܘܢ ܒܢܬܝܬ̈ܐ ܕܠܒܘܟܘܢ، ܠܐ، ܝܥܢܝ ܠܐ ܡܢܫܝܬܘܢ ܒܣ ܕܐܗܐ ܡܢܕܝ، ܐܕܠܐ ܝܠܗ ܥܕܢܐ ܕܡܚܝܬܘܢ، ܝܢ ܩܝܪܡܬܐ ܥܕܢܐ ܩܝܡܝܬܘܢ، ܕܟܘܪܘܢ ܠܐܢܝ ܐܢܫ̈ܐ. ܐܝܢܐ ܚܕ ܡܢܕܝ ܬܢܝܢܘܟܘܢ، ܐܢܐ ܒܢܘܫܝ ܗܝܟ ܝܘܢ، ܐܢܐ ܒܢܘܫܝ ܠܐ ܡܨܢ ܥܒܕܢ. ܩܐ ܛܘܦܣܐ، ܥܕܢܐ ܐܢܫ̈ܐ ܕܝܢ ܓܘ ܕܐܢܝ ܐܬܪ̈ܘܬܐ، ܚܕ ܡܢܕܝ ܗܩܝܢܘܟܘܢ ܐܕܝܐ. ܒܫܡܥܐ ܝܢܐ، ܐܕܝܐ ܩܐ ܕܝܝ ܒܚܙܝܐ ܝܢܐ. ܐܕܝܐ ܩܐ ܕܝܝ ܒܫܡܥܐ ܝܢܐ. ܐܕܝܐ ܣܒܪܐ ܕܐܢܝ ܒܙܝܕܐ ܝܠܗ. ܐܝܢܐ ܐܢ ܐܢܐ ܓܒܝ ܗܘܝܐ ܣܦܝܩܬܐ، ܐܢ ܡܠܬܐ ܕܝܝ ܠܐ ܟܠܝܐ ܡܢ ܕܝܝ، ܩܕ ܡܨܢ ܟܠܝܢ ܡܢ ܕܐܢܝ ܐܢܫ̈ܐ، ܐܢܐ ܠܒܘ̈ܬܐ ܕܐܢܝ ܐܢܫ̈ܐ ܒܫܡܛܢ. ܒܝܕܥܝܐ ܝܬܘܢ ܟܡܐ ܬܠܝܦܘܢ̈ܐ ܒܐܬܝܐ ܝܢܐ ܩܐ ܕܝܝ ܒܐܡܪܐ ܝܢܐ، ܗܝܪܬܟ ܩܐ ܕܝܢ ܠܐ ܝܠܗ ܡܛܝܬܐ، okay، ܚܕ، ܠܐ ܝܘܢ ܝܕܝܥܬܐ ܒܙܘܟܘܢ، ܬܪܝ، ܠܝܬ ܠܝ ܡܨܝܬܐ. ܐܢ ܐܢܐ ܠܐ ܗܘܐ ܠܝ ܡܨܝܬܐ، ܐܢܐ ܕܐܟܝ ܡܨܝܢ ܩܐ 12000 ܟܠܦܬܐ ܡܛܝܢ؟ So ܐܢ ܐܚܬܘܢ ܠܐ ܟܠܝܬܘܢ ܡܢܝ، ܓܘܠܝܢܐ ܡܢܝ ܝܠܗ؟ ܓܘܠܝܢܐ ܗܝܟ ܝܠܗ، ܡܢ ܒܬܪ ܐܠܗܐ ܡܠܬܐ ܕܓܢܝ، ܝܢ ܟܪ̈ܣܛܝܢܐ ܐܡܪܝܟܝ̈ܐ، ܝܢ ܝܗܘܕܝ̈ܐ ܩܕ ܟܠܝ ܝܢܐ ܡܢܝ ܪܒܐ ܕܒܝܚܐ ܝܢܐ. ܐܢ ܐܚܬܘܢ ܠܐ ܟܠܝܬܘܢ ܡܢܝ، ܐܢܐ ܡܢܝ ܝܘܢ؟ ܐܢܐ ܗܝܟ ܝܘܢ. ܐܝܢܐ ܦܪܣܝܐ ܟܐ ܬܢܝ وای به حال، ܝܥܢܝ ܘܝ ܥܠ ܐܚܘܠܬܐ ܕܗܘ ܐܢܫܐ ܩܕ ܚܒܪܐ ܡܡܛܐ، ܐܝܢܐ ܠܐ ܡܨ ܠܒܘ̈ܬܐ ܡܓܘܓ ܠܗܘܢ، ܠܒܘ̈ܬܐ ܡܫܚܢ ܠܗܘܢ، ܩܕ ܐܢܝ ܩܝܡܝ ܒܘܐܓܒܘܬܐ ܒܕܐܗܐ ܘܠܝܬܐ. وای به حال ܕܝܝ، ܐܢ ܐܢܐ ܚܒܪܐ ܕܘܢ ܡܡܛܘܝܐ ܩܬܘܟܘܢ، ܐܝܢܐ ܠܐ ܡܨܝܢ ܚܕ ܓܘܘܓܐ ܒܪܝܢ ܒܝܠ ܟܠܘܟܘܢ ܐܝܟܐ ܕܝܬܘܢ، ܩܕ ܟܠܝܬܘܢ ܡܢ ܐܚܘܢܘ̈ܬܘܟܘܢ، ܚܬܘ̈ܬܘܟܘܢ، ܒܣ ܐܢܐ ܒܫܡܛܢ ܠܐܟܐ. ܐܢ ܐܢܐ ܠܐ ܡܨܢ، ܝܢ ܒܐܘܪܚܐ ܕܣܝܥܬܐ ܕܝܝ، Iraqi Christian Relief Council، ܝܢ ܒܐܘܪ̈ܚܬܐ ܦܪ̈ܝܫܐ، ܐܢ ܐܚܬܘܢ ܠܐ ܡܡܛܝܬܘܢ ܗܝܪ̈ܝܬܐ ܩܬܝ، ܐܢܐ ܠܐܟܐ ܬܠܘܩܢ، ܐܢܐ ܠܐܟܐ ܒܫܡܛܢ. ܘܠܒܘ̈ܬܐ ܕܐܢܝ ܐܢܫ̈ܐ ܒܫܡܛܢ. So ܬܝܡܘܢ ܐܢ ܒܣܡܐ ܠܘܟܘܢ. ܐܢܝ ܐܢܫ̈ܐ، 45000 ܐܢܫ̈ܐ، ܩܕ ܬܢܚ 2.5 ܡܠܝܘܢ̈ܐ، 3.5 ܡܠܝܘܢ̈ܐ ܕܐܚܢܢ ܓܘ ܓܠܘܬܐ ܝܘܚ، ܠܐ ܝܢܐ ܪܒܐ. ܠܐ ܝܢܐ ܪܒܐ. ܚܕ ܗܩܝܬ ܗܩܝܢܘܟܘܢ ܪܒܐ ܟܪܝܬܐ. ܪܒܐ ܡܢܘܟܘܢ ܒܠܟܐ ܠܐ ܝܬܘܢ ܒܝܕܥܝܐ، ܐܝܢܐ ܐܢܐ ܐܒܗ̈ܬܝ ܒܪܝ ܕܪܘܣܝܐ ܝܢܐ. ܐܢܐ ܐܢܫ̈ܝ ܥܪܩ ܠܗܘܢ ܡܢ ܐܘܪܡܝ، ܚܫ ܠܗܘܢ ܪܘܣܝܐ. ܒܒܝ ܓܘ ܬܦܠܝܣ ܒܪܐ ܠܗ، ܝܡܝ ܓܘ ܪܘܣܬܘܦ ܒܪܐ ܠܗ. ܥܕܢܐ ܕ5 ܒܫܒܛ، ܫܢܬܐ ܕ37، ܩܕ ܐܘܪܘܣܢܝ̈ܐ ܐܬܐ ܠܗܘܢ، ܩܕ ܕܒܝܩܐ ܠܗܘܢ ܐܘܪ̈ܙܢܢ، ܣܒܘܢܝ ܘܡܡܘܢܘ̈ܬܐ ܕܝܡܝ ܠܘܒܠܐ ܠܗܘܢ ܕܘܣܚ، ܪܘܦܐ ܠܗܘܢ ܓܘ ܓܘܠܐ camps، ܢܩܒ̈ܐ ܘܝܠ̈ܐ ܣܘܪ̈ܝܐ ܫܘܕܪܐ ܠܗܘܢ ܐܝܪܢ، ܩܐ ܒܘܬ ܕܐܗܐ ܐܢܐ ܒܪܝܬܐ ܕܐܝܪܢ ܝܘܢ. ܥܕܢܐ ܡܡܐ ܝܡܝ ܕܝܝ ܝܗܘܐ refugee ܓܘ ܗܡܕܢ. American GI، ܣܪ̈ܒܙܐ ܕܐܡܪܝܟܐ ܐܬܐ ܠܗܘܢ ܡܢ ܚܕ ܩܫܐ. ܡܕܪܣܐ ܕܪܒܝ ܐܝܣܚܩ ܓܘ ܗܡܕܢ ܦܠܝܛ ܠܗܘܢ. ܝܠ̈ܐ ܣܘܪ̈ܝܐ ܦܘܠܛܐ ܠܗܘܢ ܘܟܠܝܐ ܠܗܘܢ ܪܒܐ ܬܪܬܡܙ، ܪܒܐ ܡܪܬܒ. ܐܗܐ ܩܫܐ ܐܬܐ ܠܗ ܐܢܝ American GIs، ܚܙܝܐ ܠܗܘܢ ܐܢܝ refugee ܐܬܘܪ̈ܝܐ ܝܢܐ ܡܢ ܪܘܣܝܐ. ܝܡܐ ܕܝܝ ܦܪܝܫܐ ܠܗ ܩܫܐ ܡܢ ܓܘ line up، ܡܢ ܓܘ ܚܕ، ܡܢ ܓܘ ܣܕܪܐ ܩܕ ܟܠܝܬܐ ܝܗܘܐ، ܦܘܠܛܐ ܠܗ ܐܡܝܪܗ ܩܬܗ ܫܡܟܝ ܡܘܕܝ ܝܠܗ ܘܐܢܝ، ܡܡܐ ܢܟܘܦܬܐ ܝܠܗ ܐܢܐ ܚܠܦܗ. خلاصة ܫܡܗ ܐܡܝܪܗ ܟܡܐ ܫܢ̈ܐ، 7 ܫܢ̈ܐ ܝܗܘܐ، 8 ܫܢ̈ܐ ܝܗܘܐ. ܐܡܝܪܗ ܩܐ ܪܒܝ ܐܝܣܚܩ، ܗܘ ܩܫܐ ܐܡܪܝܟܝܐ ܐܡܝܪܗ ܐܢܐ ܐܗܐ ܒܪܬܐ ܩܪܝܬܗ ܒܬ ܦܪܥܢܗ ܡܢ ܐܕܝܐ ܗܠ high school. ܬܚܡܢܘܢ. ܝܡܐ ܕܝܝ ܓܘܪܘܣܬܐ ܝܠܗ ܐܝܟ ܚܕܡܬܐ ܕܡܪܝܐ ܐܠܗܐ ܘܚܕܡܬܐ ܕܐܘܡܬܝ. ܗܕܟܐ، ܩܡܘ؟ ܣܒܒ ܐܝ ܚܙܐ ܠܗ ܕܐܟܝ ܐܝ ܦܝܫܠܗ ܬܘܓܒܪܬܐ ܒܐܘܪܚܐ ܕܚܕ ܢܘܟܪܝܐ، ܚܕ ܐܡܪܝܟܝܐ. So ܩܐ ܕܝܝ ܐܗܐ ܚܘܒܐ ܕservice، ܐܗܐ ܚܘܒܐ ܕܚܠܡܬ ܡܩܪܒܬܐ ܒܪܝܬܐ ܝܠܗ ܓܘ ܠܒܝ. ܗܘ ܐܢܫܐ، 80 ܫܢ̈ܐ ܡܢ ܩܕܡ ܐܕܝܐ، ܠܐ 88 ܫܢ̈ܐ، 80 ܫܢ̈ܐ ܡܢ ܩܕܡ ܐܕܝܐ، 81 ܫܢ̈ܐ ܡܢ ܩܕܡ ܐܕܝܐ. ܗܘ ܩܫܐ ܐܕܝܐ ܚܠܡܬ ܡܩܪܘܒܐ ܝܠܗ، ܝܢ ܝܘܬܪܢܐ ܡܡܛܘܝܐ ܝܠܗ ܩܐ refugee ܕܝܢ ܓܘ ܕܐܢܝ ܬܠܬܐ ܐܬܪ̈ܘܬܐ، ܝܢ ܐܚܢܢ ܣܢܝܕܐ ܩܐ ܡܠܬ ܕܝܢ ܪܒܐ ܓܘ ܐܬܪܐ ܕܐܒܗ̈ܬܢ، ܙܐ ܡܘܟܠܝܐ ܝܘܚ ܠܩܠܗ ܪܒܐ ܡܢܗ. ܩܡܘ؟ ܣܒܒ ܡܘܟܠܝܐ ܝܠܗ ܩܐ ܝܡܝ ܠܩܠܗ. ܝܡܝ ܩܐ ܕܝܝ ܡܘܟܠܝܐ ܝܠܗ ܠܩܠܗ. So ܗܘ ܩܫܐ affect ܥܒܕܐ ܝܠܗ، ܡܬܘܝܐ ܝܠܗ ܟܐܪ ܥܠ ܕܐܢܝ ܐܢܫ̈ܐ 80 ܫܢ̈ܐ ܒܬܪ ܗܕܐ. So ܡܥܢܝܐ ܡܘ ܝܠܗ ܩܐ ܕܝܘܟܘܢ؟ ܓܢܓܐ ܚܡܬܐ، ܡܠܬܝ ܡܘܚܒܬܐ، ܒܒܝ ܝܡܝ، ܒܛܠܒܢ ܡܢܘܟܘܢ ܟܠܝܬܘܢ ܡܢ ܕܐܢܝ ܐܢܫ̈ܐ. ܣܒܒ ܐܚܬܘܢ ܚܝܘܬܐ ܒܫܚܠܦܝܬܘܢ ܠܗ، ܠܐ ܐܚܟܝ ܐܕܝܘܡ، ܐܠܐ ܣܢܣܠܐ ܕܒܐܬܝܐ. ܗܘܝܬ ܪܒܐ ܒܣܝܡܬܐ. ܐܚܢܢ ܠܐܟܐ ܓܘ AMB، ܩܐ ܕܐܢܝ ܚܙܝܢ̈ܐ ܚܙܐ ܠܗܘܢ ܐܢܝ ܫܟܠ̈ܐ، ܐܢܝ ܠܐ ܝܢܐ ܓܘ ܐܡܪܝܟܐ، ܐܢܝ ܝܢܐ ܓܘ refugee camp ܓܘ ܠܒܢܢ ܘܬܘܪܟܝܐ ܘJordan ܘܕܘܟܢ̈ܐ ܐܚܪ̈ܢܐ. ܡܝܩܪܬܐ ܓܘܠܝܢܐ، ܗܘܝܬ ܒܣܝܡܬܐ. ܐܚܢܢ ܠܐܟܐ ܓܘ AMB ܟܠ ܥܕܢܐ ܕܒܥܐ ܠܟܝ ܚܕ message ܝܢ ܚܕ ܚܒܪܐ ܒܥܝܬ ܡܡܛܝܬ ܩܐ ܒܢܝ̈ ܐܘܡܬܢ، ܐܗܐ ܕܘܟܬܐ ܦܬܝܚܬܐ ܝܠܗ ܩܐܠܟܝ. ܟܠ ܥܕܢܐ ܕܛܠܒܬ، ܐܝ ܕܡܓܕ ܐܚܢܝ ܗܙܪ ܝܘܚ، ܘܒܓܪܒܚ ܒܚܝܠܐ ܕܐܠܗܐ ܚܕ ܫܘܚܠܦܐ ܗܘܐ، ܒܢܝ̈ ܐܘܡܬܢ ܒܪܫܐ، ܘܐܢܐ ܒܚܫܒܢ ܒܪܫܐ ܗܠ ܐܕܝܐ ܠܐ ܝܕܥܝ ܗܘܘ، ܪܒܐ ܐܢܫ̈ܐ ܡܘܢܫܝܐ ܝܗܘܘ، ܐܝܢܐ ܐܝܬܠܢ refugee ܐܝܟ ܕܡܘܕܟܪܚ ܩܘܪܒܐ ܠ40، 50 ܐܠܦ̈ܐ، ܒܠܟܐ ܒܘܫ ܙܘܕܐ، ܐܢܝ ܒܥܝܐ ܝܢܐ ܗܝܪܬܐ ܗܠ ܐܝܟܐ ܕܡܛܝ ܠܚܕ ܕܘܟܬܐ. ܐܢܝ ܪܒܐ ܐܢܫ̈ܐ ܒܐܡܪܐ ܝܢܐ ܩܡܘ ܠܐ ܝܢܐ ܒܕܝܪܐ، ܐܝܟܐ ܕܥܪܝ؟ ܙܘܙ̈ܐ ܠܝܬܢ. ܒܠܟܐ ܐܢ ܒܥܝ ܕܥܪܝ ܕܐ ܙܘܙ̈ܐ ܕܐܬܡܒܠ ܠܝܬ ܠܗܘܢ ܝܢ ܡܫܝܢܐ ܕܐܙܠܝ ܩܐ ܬܡܐ، ܘܐܢ ܕܥܪܝ ܬܡܐ، ܒܬܘ̈ܬܐ ܟܠܗ ܚܝܫܐ ܝܢܐ، ܦܘܪܦܣܐ ܝܢܐ، ܕܐܟܝ ܒܚܝܝ؟ ܐܢܝ ܐܢܫ̈ܐ ܦܠܝܛܐ ܝܢܐ، ܠܐ ܝܢܐ ܡܘܚܒ̈ܐ ܩܕ ܦܠܛܝ، ܐܘܦ ܚܕ ܒܝܬܗ ܠܐ ܒܥܝ ܫܒܩ ܠܗ. ܐܢܝ ܦܠܝܛ ܠܗܘܢ، ܥܪܩ ܠܗܘܢ. ܠܐ ܚܙܐ ܠܘܟܘܢ ISIS ܡܘ ܥܒܕ ܠܗ ܒܘܫ ܝܙܝܕܝ̈ܐ ܘܒܘܫ ܒܢܝ̈ ܐܘܡܬܢ ܕܐ، ܘܪܒܐ ܗܪ ܡܫܠܡܢ̈ܐ ܕܓܢܝܗܝ ܦܪܝܡܐ ܠܗܘܢ. ܐܗܐ ܓܪܓ ܠܐ ܬܚܡܢܚ ܩܡܘܕܝ ܝܢܐ ܦܠܝܛܐ. ܐܢܝ ܐܢܫ̈ܐ ܥܪܝܩܐ ܝܢܐ، ܠܐ ܝܢܐ ܦܠܝܛܐ. ܗܝܓܗ ܐܚܢܢ ܐܘܡܬܢ ܓܪܓ ܪܫܐ ܘܫܪܝܐ ܗܝܘܪܐ. ܘܗܘܝܬ ܒܣܝܡܬܐ ܪܒܐ ܪܒܐ. ܐܝܟ ܕܐܡܪܝ ܚܕܐ ܐܚܪܬܐ، AMB ܦܬܝܚܬܐ ܝܠܗ ܩܐܠܟܝ ܟܠ ܥܕܢܐ ܕܒܥܝܬ. ܩܐܠܟܝ ܡܡܛܝܚ ܠܗ. ܗܘܝܬܘܢ ܒܣܝܡ̈ܐ ܪܒܐ. ܐܝܩܪܐ ܪܒܐ ܓܘܪܐ ܝܠܗ ܩܬܝ ܩܕ ܡܪܝܐ ܐܠܗܐ ܘܠܝܬܐ ܝܗܒܠ ܩܬܝ ܩܕ ܩܠܐ ܕܐܢܝ ܐܢܫ̈ܐ ܡܡܛܝܢ ܩܬܘܟܘܢ. ܐܢܝ ܒܬܘ̈ܬܐ ܕܒܚܝܐ ܝܢܐ ܓܘܝܗܝ، ܡܝܩܪܐ ܒܙܝ، ܓܘ ܕܐܢܝ ܬܠܬܐ ܐܬܪ̈ܘܬܐ ܕܗܘܡܙܡ ܠܝ ܒܙܐ، ܝܥܢܝ ܐܝܬܠܗܘܢ ܣܣܪܐ ܓܘܝܗܝ، ܚܕܟܡܐ ܥܕܢܬ̈ܐ ܦܢܓܪ̈ܐ ܫܡܝܛܐ ܝܢܐ، ܝܥܢܝ ܠܝܬܢ، ܠܐ ܡܨܢ ܬܢܝܢܘܟܘܢ، ܝܥܢܝ ܠܝܬܠܗܘܢ ܩܪܒܬܐ ܚܕܟܡܐ ܥܕܢܬ̈ܐ ܕܡܚܝܐ ܠܗ، ܠܝܬܠܗܘܢ ܡܝܙ ܬܢܝܢܘܟܘܢ. ܐܚܢܢ ܚܕܟܡܐ ܥܕܢܬ̈ܐ ܥܕܢܐ ܟܐܙܚ ܟܣܠܗ، ܝܥܢܝ ܡܝܐ، ܐܢܓܚ ܡܝܐ ܐܝܬܠܗܘܢ، ܐܝܢܐ ܟܫܬܚ ܡܢܗ ܡܝܐ، ܚܕܟܡܐ ܟܐ ܐܝܬܠܗܘܢ ܟܫܬܚ ܟܐ ܡܢܗ. ܪܒܐ، ܪܒܐ ܐܢܢܩܝܬܐ ܝܠܗ ܟܠܚ ܡܢܝܗܝ ܒܟܠ ܚܕ ܐܘܪܚܐ، ܒܟܠ ܚܕ، ܚܕ ܡܢܕܝ ܐܚܪܢܐ ܣܢܝܢܘܟܘܢ، ܪܒܐ ܡܢܝܗܝ ܐܝܬ ܠܗܘܢ ܚܙܡܢ̈ܐ ܓܘ ܓܠܘܬܐ. ܐܝܢܐ ܐܢܝ ܚܙܡܢ̈ܐ ܓܢܝܗܝ refugee ܝܢܐ، ܐܢܝ ܓܢܝܗܝ ܐܬܝܐ ܝܢܐ ܩܕ ܟܠܝ ܠܩܠܝܗܝ. ܘܒܝܕܥܝܐ ܝܬܘܢ ܟܡܐ ܐܝܬܢ ܐܢܫ̈ܐ ܡܚܒܘܪܐ ܝܢܐ، ܐܝ ܣܦܪ ܒܚܫܒܢ ܐܡܝܪܝ ܩܬܘܟܘܢ، ܟܐ ܡܚܒܪܝ ܠܝ، ܟܐ ܗܘܝ ܒܟܝܐ، ܟܐ ܬܢܝ ܐܢܐ ܐܝܬ ܠܝ ܚܕ، ܦܪܝܫܐܝܬ ܪܒܐ ܡܢܝܗܝ are single mothers، ܝܥܢܝ ܓܘܪ̈ܘܢܐ ܦܝܫܐ ܝܢܐ ܩܛܝܠܐ ܓܘ ܐܬܪܐ ܕܐܒܗ̈ܬܢ، ܐܕܝܐ ܐܬܝܐ ܝܢܐ ܡܢ ܝܠ̈ܐ ܙܥܘܪ̈ܐ ܙܥܘܪ̈ܐ ܠܐܟܐ ܓܪܘܘܣܐ ܝܢܐ، ܐܝܢܐ ܝܡܐ ܒܒܐ ܦܝܫܐ ܝܢܐ ܓܘ ܕܐܢܝ ܕܘܟܢ̈ܐ، ܐܚܘܢܘ̈ܬܐ ܚܬܘ̈ܬܐ ܦܝܫܐ ܝܢܐ، ܡܘ ܓܪܓ ܥܒܕܝ؟ ܓܪܓ ܦܠܚܝ ܒܥܣܩܘܬܐ ܗܝܪܝ ܩܬܝܗܝ. ܐܝܢܐ ܐܚܢܢ ܡܨܚ ܟܠܚ ܡܢ ܕܐܢܝ ܐܢܫ̈ܐ. ܚܕ ܡܢܕܝ ܐܚܪܝܐ ܡܕܟܪܢܘܟܘܢ. ܐܚܘܠܬܐ ܡܓܒܐ ܕܣܠܡܬܘܬܐ، ܐܚܘܠܬܐ ܕܐܢܫ̈ܐ ܕܝܢ ܪܒܐ ܚܪܒܐ ܝܠܗ. ܡܝܩܪܐ ܕܝܘܝܕ، ܚܙܝܬܘܢ ܟܡܐ cancer ܙܝܕܬܐ ܝܠܗ ܒܝܠ ܕܐܢܝ ܐܢܫ̈ܐ. ܝܥܢܝ ܟܠ ܐܢܫ̈ܐ ܕܫܡܥܝܬܘܢ، حتى ܓܘ ܥܝܪܩ ܙܐ، ܗܐ، ܓܘ ܥܝܪܩ ܙܐ ܪܒܐ cancer ܙܝܕܬܐ ܝܠܗ ܒܝܠ ܕܐܢܝ ܐܢܫ̈ܐ. ܐܝܢܐ ܒܝܠ refugee ܕܝܢ ܬܚܡܢܘܢ، ܐܢ ܐܚܘܢܘ̈ܬܢ ܚܬܘ̈ܬܢ ܩܕ ܗܘܝܐ ܝܠܗ ܗܡ ܡܪܥܐ ܒܝܕܥܝܐ ܝܢܐ، ܒܠܟܐ ܓܘ ܒܝܬܘ̈ܬܐ ܪܗܬ ܗܘܝܐ ܝܢܐ ܒܚܕ، ܒܪܚܫܐ ܝܢܐ، ܡܘ ܟܐ ܬܢܝ، chemo ܒܫܩܠܐ ܝܢܐ، أشعة ܦܪܝܫܐ ܒܫܩܠܐ ܝܢܐ، ܒܕܥܪܐ ܝܢܐ ܒܝܬܐ، at least ܓܘ ܒܝܬܐ ܡܢܝܘܚܐ ܝܢܐ. ܐܢܝ ܐܢܫ̈ܐ ܙܘܙ̈ܐ ܕchemotherapy ܠܝܬ ܠܗܘܢ. ܩܐ ܕܝ ܡܘܚܒܪܘܢ ܓܘ ܠܒܢܢ، ܡܢ ܠܒܢܢ ܚܕܐ ܒܟܬܐ ܒܟܝܐ ܝܗܘܐ، ܐܡܪܐ ܗܘܐ 1800 ܕܘܠܪ ܐܢܐ ܓܪܓ ܝܗܒܢ ܩܐ chemotherapy ܟܠ session. ܐܢܐ ܕܐܟܝ ܡܨܝܢ ܦܪܥܢ ܩܐ ܟܠ session؟ ܐܝܕܬܝ ܐܣܝܪܐ ܝܢܐ. ܠܝܬ ܠܝ 1800 ܕܘܠܪ، ܐܢܐ ܣܝܥܬܐ ܕܝܝ ܠܝܬ ܠܗ 1800 ܕܘܠܪ ܝܗܒܐ ܩܐ ܕܐܢܝ ܐܢܫ̈ܐ ܐܙܠܝ chemotherapy ܥܒܕܝ. So ܠܐ ܝܠܗ ܐܚܟܝ ܡܚܘܠܬܐ، ܠܐ ܝܠܗ ܐܚܟܝ ܝܘܠܦܢܐ. ܐܝܬ ܠܗܘܢ ܡܪܥܐ. ܚܕܟܡܐ ܡܢܝܗܝ ܐܝܬ ܠܗܘܢ diabetes، ܚܕܟܡܐ، ܪܒܐ ܡܢܝܗܝ ܐܝܬ ܠܗܘܢ diabetes، ܪܒܐ ܐܝܬ ܠܗܘܢ blood pressure، ܪܒܐ ܐܝܬ ܠܗܘܢ ܡܪܥܐ ܕܠܒܐ. ܩܕ ܣܢܝܩܐ ܝܢܐ ܥܠ ܕܪܡܢܢ̈ܐ. Jordan ܠܐ ܝܗܒܐ ܙܘܙ̈ܐ ܩܐ health care، ܠܐ ܝܗܒܐ ܙܘܙ̈ܐ ܩܐ ܕܪܡܢܢ̈ܐ. ܠܒܢܢ ܠܐ ܝܗܒܐ ܙܘܙ̈ܐ ܩܐ ܕܪܡܢܢ̈ܐ. ܬܘܪܟܝܐ ܩܢܬܐ ܚܕܟܐ ܟܐ ܝܗܒܚ، ܪܒܐ ܚܕܟܐ، ܐܝ ܙܐ ܡܘܟܠܝܐ ܠܗܘܢ، ܐܝ ܙܐ ܦܪܩ ܠܗ. ܐܢܝ ܐܢܫ̈ܐ ܡܘ ܒܬ ܥܒܕܝ؟ ܐܚܢܢ ܘܠܝܬܢ ܝܠܗ ܟܠܚ ܡܢܝܗܝ. So ܕܘܢ ܐܡܪܐ، ܐܚܢܢ، ܐܢܐ ܐܕܝܐ ܐܢܐ ܡܢܕܝܢ̈ܐ ܡܘܢܗܪܐ ܠܝ ܩܬܘܟܘܢ، ܡܘܝܐ ܠܝ ܐܢܐ ܡܛܢܝܬ̈ܐ ܡܘܡܛܝܐ ܠܝ ܩܬܘܟܘܢ، ܐܢܐ ܣܗܕܬܢ، ܐܚܬܘܢ ܐܕܝܐ ܗܘܝܬܘܢ ܣܗܕ̈ܐ. ܐܗܐ ܘܠܝܬܐ ܕܝܝ ܝܠܗ ܩܕ ܦܠܚܢ. ܐܝܢܐ ܒܢܘܫܝ ܐܝܟ ܕܐܡܝܪܝ، ܡܝܩܪܐ ܒܙܝ، ܐܢܐ ܗܝܟ. ܐܢ ܐܚܬܘܢ ܠܐ ܟܠܝܬܘܢ ܡܢܝ، ܐܢܐ ܠܐ ܡܨܢ ܗܝܟ ܡܢܕܝ ܥܒܕܢ. ܡܝܩܪܬܐ ܓܘܠܝܢܐ، ܕܡܓܕ ܗܘܝܬ ܒܣܝܡܬܐ، ܐܘܦ ܛܠܒܚ ܐܚܪܬܐ ܡܢ ܒܢܝ̈ ܐܘܡܬܝ ܩܕ ܚܙܝ ܠܗ ܐܗܐ website ܘܫܪܝ ܗܝܘܪܐ. ܐܢܐ ܒܚܫܒܢ ܐܝܩܝܪܐ ܕܓܘܢ ܝܠܗ ܕܗܝܪܚ. ܐܢܐ ܒܚܫܒܢ ܒܚܝܠܐ ܕܐܠܗܐ ܒܬ ܗܝܪܚ ܟܠܢ، ܘܐܬܢ ܗܘܝܬ ܒܣܝܡܬܐ، ܚܕ ܫܘܠܐ ܪܒܐ ܪܒܐ ܟܬܘܢ ܝܠܗ، ܐܝܟ ܕܡܘܕܥ ܠܟܝ، ܪܒܐ ܙܚܡܬ ܝܠܗ، ܐܝܢܐ ܗܘܝܬ ܒܣܝܡܬܐ ܪܒܐ ܐܬܢ ܘܟܠܗ ܐܢ organization ܕܝܢܐ ܗܝܘܪܐ، ܗܘܝ ܒܣܝܡ̈ܐ ܟܠܝܗܝ، ܘܛܠܒܢ ܒܢܝ̈ ܐܘܡܬܢ ܐܚܢܝ ܙܐ ܗܝܪܚ ܒܣ ܐܚܢܢ، 20 ܕܘܠܪ̈ܐ، 50 ܕܘܠܪ̈ܐ، 100 ܕܘܠܪ̈ܐ ܠܐ ܡܟܦܢܝ ܠܢ، ܗܡܢ ܥܠܝ. ܘܚܛܪܓܡ ܓܪܓ ܗܘܝܬܘܢ ܐܢ ܙܘܙ̈ܐ ܐܝܟܐ ܒܪܚܫܐ ܝܢܐ ܡܝܩܪܐ ܒܙܝ، ܣܒܒ ܪܒܐ، ܪܒܐ ܕܘܟܢ̈ܐ ܐܝܬܢ ܙܘܙ̈ܐ ܒܬܠܩܐ ܝܢܐ. ܗܫܝܪ ܗܘܝܬܘܢ ܩܐ ܡܢܝ ܒܝܗܒܝܬܘܢ، ܐܢ ܒܝܗܒܝܬܘܢ ܗܡܫܐ ܛܠܘܒܘܢ، ܚܙܝܬܘܢ ܫܟܠܐ ܕܐܢܝ ܐܢܫ̈ܐ، ܫܡܢ̈ܐ ܕܐܢܝ ܐܢܫ̈ܐ. ܩܐ ܛܘܦܣܐ ܡܚܠܝܬܐ ܡܢܕܪܫ ܐܢܐ ܩܛܝܠܝ ܩܐ ܗܡܙܡܬܘܟܘܢ ܦܚܠܝܬܘܢ ܠܝ ܪܒܐ. ܪܒܐ ܐܝܬ ܠܝ ܩܐ ܬܢܘܝܐ. ܪܒܐ ܐܝܬ ܠܝ ܩܐ ܬܢܘܝܐ. ܐܢܐ ܒܥܝܢ ܬܢܝܬ. ܩܐ ܛܘܦܣܐ، ܒܣܝܡܐ ܪܒܐ. ܩܐ ܛܘܦܣܐ ܐܚܢܢ Adopt a Refugee Program، ܐܢ ܐܢܫ̈ܐ ܩܕ ܒܝܗܒܝ 100 ܕܘܠܪ̈ܐ، 150 ܕܘܠܪ̈ܐ، ܟܡܐ، ܝܥܢܝ ܙܘܕܐ ܡܢ 100 ܕܘܠܪ̈ܐ، ܐܚܢܢ ܡܨܚ ܩܬܘܟܘܢ ܐܝ ܦܪܣܬ ܝܗܒܚ ܠܗ ܩܕ ܗܡܙܡܝܬܘܢ ܒܐܘܪܚܐ ܕcamera ܡܢ ܕܐܢܝ ܐܢܫ̈ܐ، ܡܢ ܕܐܢܝ ܐܚܘܢܘ̈ܬܘܟܘܢ، ܚܬܘ̈ܬܘܟܘܢ refugee ܬܡܐ. ܐܚܢܢ ܫܒܬܐ ܕܥܒܪܐ ܗܘܐ، ܬܪܝ ܫܒ̈ܬܐ ܡܢ ܩܕܡ ܐܕܝܐ، ܠܐ ܝܘܢ ܒܝܕܥܐ ܥܕܢܐ ܕܩܝܩܬܐ ܝܠܗ. ܩܕ ܗܘܡܙܡ ܠܢ ܡܘܝܕܠܐ. ܐܚܢܢ ܗܝ ܥܕܢܐ 50 ܟܠܦܬ̈ܐ ܥܒܝܕܚ ܗܘܐ adopt ܟܠ ܝܪܚܐ. ܐܕܝܐ ܡܘܙܝܕܐ ܠܢ، ܥܒܝܕܐ ܠܢ 50، 62 ܓܢܬ̈ܐ. So 62 ܟܠܦܬ̈ܐ ܡܘܙܝܕܐ ܠܢ، ܡܢܬܐ ܡܢ ܡܪܝܐ، ܙܘܕܐ ܡܢ 12 ܟܠܦܬ̈ܐ ܡܘܙܝܕܐ ܠܢ. ܐܝܢܐ ܡܪܢ، 12000 ܟܠܦܬ̈ܐ ܝܢܐ، ܟܠܦܬ̈ܐ ܝܢܐ، ܩܕ ܐܚܢܢ ܓܪܓ ܚܕ ܡܐܟܠܚ ܩܬܝܗܝ. ܘܚܕ system ܕܝܢ ܕܐܟܝ ܝܠܗ، ܟܠ ܬܠܬܐ ܝܪ̈ܚܐ. ܣܒܒ ܐܢܐ ܒܐܫܟܪܐ ܟܠ ܡܢܕܝ ܬܢܝܢ ܩܬܘܟܘܢ. ܐܚܢܢ ܟܠ ܬܠܬܐ ܝܪ̈ܚܐ ܫܕܘܪܚ ܩܐ ܕܐܢܝ ܚܒܪ̈ܘܬܢ ܩܕ ܦܘܠܚܢܚ ܡܢܝܗܝ ܓܘ ܬܘܪܟܝܐ، ܓܘ Jordan، ܓܘ Lebanon. ܟܠ ܬܠܬܐ ܝܪ̈ܚܐ ܫܕܘܪܚ ܗܝܪܬܐ ܩܐ ܡܬܚܐ ܬܠܬܐ ܝܪ̈ܚܐ. ܘܐܢ ܡܚܘܒܐ ܝܬܘܢ ܥܒܕܝܬܘܢ ܚܕ ܣܗܡܐ، ܫܩܠܝܬܘܢ ܚܕ ܣܗܡܐ ܡܢ ܕܐܗܐ Adopted Refugee Program، ܐܚܢܢ ܡܨܚ ܗܝܪܚ ܠܘܟܘܢ. حتى ܚܕܟܡܐ ܥܕܢܬ̈ܐ ܚܕܟܡܐ ܐܢܫ̈ܐ ܒܐܡܪܐ ܝܢܐ ܒܥܝܚ مثلا ܬܢܚ ܛܘܦܣܐ، ܒܥܝܚ ܥܒܕܚ adopt ܩܐ ܕܐܢܝ ܟܠܦܬ̈ܐ ܕܐܝܬ ܠܗܘܢ ܐܚܟܝ ܝܠ̈ܐ ܙܥܘܪ̈ܐ. ܐܚܢܢ ܐܗܐ ܡܢܕܝ ܦܣܣܐ، ܦܪܣܬ ܒܬ ܒܪܚ ܠܗ ܩܬܘܟܘܢ. ܝܢ ܒܥܝ ܚܕܟܡܐ ܐܢܫ̈ܐ ܒܥܝ ܐܚܟܝ ܩܐ ܕܪ̈ܡܢܢܐ ܝܕܥܝ، ܐܗܐ ܦܣܣܐ ܒܬ ܒܪܚ ܠܗ ܩܬܘܟܘܢ، ܦܪܣܬ ܒܬ ܒܪܚ ܠܗ ܩܬܘܟܘܢ. So ܐܝܕܢ ܒܝܗܒܐ ܝܬܘܢ، ܐܢ ܒܣܡܐ ܠܘܟܘܢ ܗܫܝܪܐ ܗܘܝܬܘܢ ܩܐ ܡܢܝ ܒܝܗܒܝܬܘܢ، ܝܢ ܓܢܘܟܘܢ directly ܒܥܝܬܘܢ ܫܕܪܝܬܘܢ ܠܗ ܩܐ ܕܐܢܝ ܐܢܫ̈ܐ، ܦܪܝܫܬܐ ܝܠܗ ܒܐܘܪܚܐ ܕܣܝܬܐ ܕܝܢ IraqiChristianRelief.org، IraqiChristianRelief.org. ܚܛܪܓܡ ܗܘܝܬܘܢ، ܐܚܢܢ ܚܒܪ̈ܘܬܢ ܗܡܢܬܐ ܐܝܬܠܢ ܒܝܗ، ܘܒܚܝܠܐ ܕܐܠܗܐ ܐܚܬܘܢ ܒܗܡܢܝܬܘܢ ܒܝܢ ܙܐ، ܣܒܒ ܐܗܐ ܫܘܠܐ ܝܠܗ 13 ܫܢ̈ܐ ܐܢܐ ܓܢܝ ܕܒܚܬܘܢ ܓܘ ܚܩܠܐ، ܓܘ ܕܐܗܐ ܚܩܠܐ ܐܢܫܝܐ ܕܐܘܡܬܢ، ܐܢܝ 13 ܫܢ̈ܐ. ܡܝܩܪܬܐ ܓܘܠܝܢܐ، ܚܕܐ ܐܚܪܬܐ، ܒܝܕܥܝܐ ܝܘܢ ܥܕܢܟܝ ܟܪܝܬܐ ܝܠܗ، ܗܘܝܬ ܒܣܝܡܬܐ ܪܒܐ ܪܒܐ. ܘܐܝܟ ܕܐܡܝܪܝ، AMB ܦܬܝܚܬܐ ܝܠܗ ܟܠ ܥܕܢܐ ܕܒܥܝ ܠܟܝ، ܗܠܒܬ ܐܢܬ ܡܕܥܝܬ ܩܐ ܕܐܢܝ ܐܢܫ̈ܐ ܕܝܢܐ ܒܕܒܚܐ، ܡܕܥܝܬ ܩܐ ܐܗܐ ܙܘܙ̈ܐ ܐܝܟܐ ܝܠܗ ܒܪܚܫܐ، ܒܚܘܪܙܐ ܐܚܪܢܐ، ܒܚܝܠܐ ܕܐܠܗܐ ܟܠ ܡܢܕܝ ܦܐܫ ܦܫܝܛܐ، ܘܫܪܝ ܒܢܝ̈ ܐܘܡܬܢ ܗܝܘܪܐ. ܘܐܝܟ ܕܐܡܝܪܝ ܚܕܐ ܐܚܪܬܐ، ܟܠ ܥܕܢܐ ܕܒܥܝ ܠܟܝ، ܚܕ ܬܠܝܦܘܢ ܙܥܘܪܐ ܟܪܝܐ ܩܪܝܬ، ܝܢ ܚܕ message، ܘܐܚܢܝ ܥܕܢܐ ܕܝܟܝ ܚܐܨܪ ܝܠܗ، ܟܠ ܥܕܢܐ ܕܒܥܝܬ. ܗܘܝܬ ܒܣܝܡܬܐ ܪܒܐ ܪܒܐ. ܗܘܝܬܘܢ ܒܣܝܡܐ ܪܒܐ ܡܢ ܥܘܡܩܐ ܕܠܒܝ، ܒܛܥܢ ܡܢܬܐ ܡܢܘܟܘܢ، ܡܢ ܓܒܐ ܕܐܢܝ ܐܚܘܢܘ̈ܬܢ ܘܚܬܘ̈ܬܢ، ܩܕ ܡܨܝܐ ܗܝܪܚ ܩܬܝܗܝ، ܪܫܐ ܡܟܘܦܢ ܩܐ ܕܐܢܝ ܐܢܫ̈ܐ ܩܕ ܚܡ ܒܐܟܠܐ ܝܢܐ، ܠܐ ܝܢܐ ܒܫܒܩܐ ܐܚܘܢܘ̈ܬܐ ܚܬܘ̈ܬܐ ܓܘ ܥܠܘܠܢ̈ܐ، ܓܘ ܕܫܬܐ. ܐܢܐ ܪܫܐ ܡܟܘܦܢ ܩܐ ܕܐܢܝ ܐܢܫ̈ܐ ܩܕ ܗܝܘܪܐ ܝܢܐ، ܝܢ ܐܗܐ ܦܨܠܬܐ ܒܫܩܠܝ ܠܗ ܩܕ ܗܝܪܝ. ܡܪܝܐ ܒܪܟ ܠܗ ܐܘܡܬܢ، ܡܪܝܐ ܒܪܟ ܩܐ ܟܠܘܟܘܢ. ܗܘܝܬ ܒܣܝܡܬܐ ܪܒܐ ܪܒܐ ܥܙܝܙܬܐ. Thank you. ܚܙܝܢ̈ܐ ܡܘܚܒ̈ܐ، ܗܝܪܘܢ، ܐܝܟ ܕܚܙܐ ܠܘܟܘܢ ܡܝܩܪܬܐ ܓܘܠܝܢܐ ܡܘ ܥܒܕܐ ܝܠܗ ܘܩܡܘ ܗܕܟܐ ܫܪܫܘܝܐ ܝܠܗ. ܠܐ ܝܠܗ ܣܢܝܩܬܐ، ܐܝܬ ܗܘܐ ܓܘ ܒܝܬܐ ܐܝܢ ܒܐܟܠܐ ܗܠ ܐܝܓܗ ܕܛܪܨܐ ܪܒܐ ܘܚܝܘܬܐ ܒܣܝܡܬܐ ܝܠܗ. ܐܝܢܐ ܬܚܡܘܢܐ ܝܠܗ ܒܣ ܒܢܝ̈ ܐܘܡܬܗ. ܬܚܡܘܢܐ ܝܠܗ ܘܗܝܘܪܐ ܝܠܗ. ܐܚܢܢ ܕܓܪܓ ܪܥܫܚ ܘܗܝܪܚ. ܥܕܢܐ ܝܠܗ ܕܗܝܪܚ ܠܗ ܡܝܩܪܬܐ ܓܘܠܝܢܐ، ܕܠܐ ܗܘܝܐ ܒܢܘܫܗ، ܐܚܢܢ ܕܗܝܪܚ. ܚܕ ܡܢܕܝ ܟܠ ܚܕ ܐܝܟ ܡܨܝܬܗ. ܠܐ ܝܠܗ ܥܝܒܐ ܐܢ 5 ܕܘܠܪ̈ܐ ܓܘ ܝܪܚܐ ܝܗܒܢ، ܝܢ 10، ܝܢ 20، ܝܢ 100. ܠܐ ܝܠܗ ܥܝܒܐ. ܗܝܪܚ ܐܝܟ ܡܨܝܬܢ، ܘܐܗܐ ܗܝܪܬܐ ܐܠܗܐ ܒܝܗܒܠ ܠܢ. ܘܐܗܐ ܗܝܪܬܐ ܝܠܗ ܐܚܢܝ ܝܘܚ ܐܘܡܬܢܝ̈ܐ. ܓܪܓ ܠܐ ܗܘܝ ܠܢ homeless. Homeless ܓܪܓ ܠܐ ܗܘܝ ܠܢ. ܐܢܐ ܒܝܕܥܝܐ ܝܘܢ ܡܘ ܒܐܡܪܐ ܝܠܗ. ܐܝܬܢ ܕܘܟܢ̈ܐ ܓܘ Jordan، ܕܘܟܢ̈ܐ ܐܚܪ̈ܢܐ ܕܗܘܡܙܡ ܠܗ ܒܣ ܣܣܪ̈ܐ ܘܩܘܒܪ̈ܐ ܘܒܬܘ̈ܬܐ ܟܠܝܦ̈ܐ، ܡܛܪܐ ܒܨܠܝܐ ܒܪܝܫܗ. ܐܢܐ ܡܢܕܝܢ̈ܐ ܐܢܐ ܕܚܙܝܢ ܓܘ ܫܒܥܝ̈ܐ ܘܐܫܬܝ̈ܐ. ܥܝܕ ܡܓܕ ܓܪܓ ܠܐ ܗܘܝ ܠܢ ܐܚܢܝ homeless. ܚܙܝܢ̈ܐ ܡܘܚܒ̈ܐ، ܗܘܝܬܘܢ ܒܣܝܡ̈ܐ ܪܒܐ. ܒܚܝܠܐ ܕܐܠܗܐ ܒܬ ܐܬܝ ܠܢ ܬܦܩܝܬ̈ܐ ܐܚܪ̈ܢܐ ܡܢ ܡܝܩܪܬܐ ܓܘܠܝܢܐ ܘܡܕܥܝܐ ܠܢ ܟܠ ܡܢܕܝ ܕܝܠܗ ܒܪܝܐ، ܣܒܒ ܐܝܢ ܒܚܒܛܐ ܝܠܗ، ܒܪܚܫܐ ܝܠܗ ܠܐܢ ܕܘܟܢ̈ܐ، ܒܚܙܝܐ ܝܠܗ refugee ܘܫܕܘܪܐ ܝܠܗ ܘܫܟܠܐ ܕܡܚܙܘܝܐ ܝܠܗ. ܗܘܝܬܘܢ ܒܣܝܡ̈ܐ ܚܕܐ ܐܚܪܬܐ، ܒܚܝܠܐ ܕܐܠܗܐ ܒܬ ܗܘܚ ܥܡܘܟܘܢ ܒܚܘܪܙܐ ܐܚܪܢܐ. ܦܘܫܘܢ ܒܫܠܡܐ.